ܒܫܝܢܐ ܝܬܘܢ ܐܬܝܐ. ܐܝܟ ܗܡܫܐ ܫܪܚ ܠܗ ܐܗܐ ܡܐܡܪܐ ܕܝܢ ܒܚܕܐ ܨܠܘܬܐ ܡܪܢܝܬܐ، ܩܝܡܚ ܠܩܠܢ ܨܠܚ ܠܗ ܡܘܕܠܐ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܡܢܕܪܫ ܒܝܘܟ، ܩܕ ܫܕܪܬ ܠܗ ܪܘܚܘܟ ܩܕܝܫܐ ܒܪܢ ܕܗܘܢܢ ܘܫܪܝܪܐ ܕܠܒܘ̈ܬܢ ܒܚܘܒܘܟ، ܕܡܨܚ ܦܪܡܝܚ ܒܗܘܢܢ ܘܡܚܒܚ ܒܠܒܢ ܠܗܡܙܡܢܘܟ ܩܕܝܫܐ، ܕܗܘܝ ܩܬܢ ܡܗܕܝܢ̈ܐ ܓܘ ܕܐܗܐ ܐܘܪܚܐ ܩܕܝܫܬܐ ܕܪܝܫܐ ܠܗ ܩܬܢ ܒܪܘܢܘܟ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܐ ܫܘܒܚܐ ܕܫܡܘܟ ܩܕܝܫܐ. ܐܡܝܢ. ܪܒܐ ܨܦܝܝ. ܐܕܝܘܡ ܝܠܗ ܡܐܡܪܐ ܕܬܫܥܐ، ܬܫܥܐ ܟܬܒܚ ܠܗ ܬܫܥܐ، ܬܫܥܐ ܝܢܐ ܩܪܚ ܠܗ. ܡܐܡܪܐ ܕܬܫܥܐ، ܓܘܗ ܒܬ ܚܙܚ ܬܠܬܐ ܩܦܠܐܘܢ̈ܐ ܐܝܟ ܕܗܡܫܐ. ܐܝܬܠܢ ܐܕܝܘܡ ܩܦܠܐܘܢ 24، 25 ܘ26. ܬܡܐ ܦܝܫܝ ܠܢ ܬܪܝ ܩܦܠܐܘܢ̈ܐ ܐܚܪ̈ܢܐ، ܝܢ ܬܪܝ ܨܚܚ̈ܐ ܐܚܪ̈ܢܐ، 27 ܘ28، ܩܐ ܚܡܫܒܫܒܐ ܒܬ ܐܬܐ. ܐܢܝ ܕܒܬ ܥܒܕܚ ܠܗ، ܒܬܪ ܗܕܟ ܒܗܘܝ ܠܢ ܫܘܐܠܐ ܘܒܘܩܪܐ ܘܒܬ ܚܬܡܚ ܠܗ ܐܗܐ ܕܘܪܬܐ ܕܐܗܐ ܐܩܡܐ ܝܢ ܬܪܡܝܢ ܕܓܘܗ ܚܙܐ ܠܢ ܐܗܐ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܒܬ ܫܪܚ ܒܕܐܗܐ ܝܠܗ ܗܠܒܬ ܐܚܢܢ ܝܘܚ ܗܠܐ ܓܘ ܕܗܘ ܣܗܡܐ ܬܠܝܬܝܐ ܕܐܘܐ ܟܬܒܐ، ܐܝܟ ܕܐܡܝܪܢ ܬܠܬܐ ܣܗܡ̈ܐ ܝܠܗ ܐܗܐ ܟܬܒܐ. ܣܗܡܐ ܩܕܡܝܐ ܗܡܙܘܡܐ ܝܗܘܐ ܩܬܢ ܒܘܬ ܡܢܕܝ ܕܫܠܝܚ̈ܐ ܥܒܕ ܠܗܘܢ، ܡܘܟܪܙ ܠܗܘܢ، ܕܐܟܝ ܣܗܕ ܠܗܘܢ ܥܠ ܡܪܢ ܝܫܘܥ ܡܫܝܚܐ ܓܘ ܐܘܪܫܠܡ. ܚܪܬܐ ܣܗܡܐ ܕܬܪܝ ܝܗܘܐ ܒܕܪ ܡܢ ܐܘܪܫܠܡ ܓܘ ܫܡܪܘܢ ܘܝܗܘܕ، ܘܣܗܡܐ ܬܠܝܬܝܐ ܕܝܠܗ ܡܢ ܩܦܠܐܘܢ 13 ܗܠ 28 ܓܘ ܕܘܟܢ̈ܐ ܦܪ̈ܝܫܐ ܘܐܡܘ̈ܬܐ. ܐܘܟܝ. ܐܙܚ ܒܫܪܚ ܒܕܐܗܐ ܨܚܚܐ ܕ24، ܐܝܟ ܕܐܡܝܪܢ، ܓܘ ܕܐܗܐ ܨܚܚܐ ܐܝܬܠܢ ܐܢܝ ܬܠܬܐ ܙܒܘܝܬ̈ܐ ܝܢ مواضيع ܝܢ ܗܓܬ̈ܐ ܪ̈ܫܝܐ، ܐܢܐ ܘܕܝܢ ܕܝܢܬܐ ܕܦܘܠܘܣ ܩܡ ܦܝܠܝܟܣ، ܘܕܬܪܝ ܡܣܬܪܬܐ ܕܦܘܠܘܣ ܥܠ ܓܢܗ ܩܡ ܦܝܠܝܟܣ، ܝܥܢܝ دفاع ܥܒܕܬܐ، ܦܫܘܪܐ ܥܒܕܐ ܠܗ ܓܢܗ، ܘܚܪܬܐ ܬܦܩܬܐ ܕܦܝܠܝܟܣ ܘܒܟܬܗ ܒܦܘܠܘܣ. ܐܘܟܝ. ܒܫܪܚ ܩܪܚ ܓܘ ܕܐܗܐ ܩܦܠܐܘܢ، ܐܚܢܢ ܗܠܒܬ ܩܕ ܡܬܚ ܠܗ ܓܢܢ ܓܘ ܕܘܟܐ ܕܘܙ، ܩܦܠܐܘܢ ܕܥܒܪ 23 ܦܪܩܐ ܝܗܘܐ ܒܐܝܡܢ ܕܐܬܐ ܠܗ ܦܘܠܘܣ ܩܡ ܡܝܬܝ ܠܗ ܠܩܣܪܝܐ ܡܢ ܐܘܪܫܠܡ، ܩܡ ܡܥܪܩܝ ܠܗ ܬܡܐ ܟܣ ܦܝܠܝܟܣ، ܘܚܪܬܐ ܦܝܠܝܟܣ ܩܡ ܩܪܝ ܠܗ ܠܟܬܒܐ ܕܪܒ ܐܠܦܐ ܕܐܘܪܫܠܡ، ܫܡܗ ܠܘܣܝܘܣ، ܕܝܠܗ ܫܕܘܪܗ ܦܘܠܘܣ ܟܣܠܗ، ܩܡ ܩܪܝ ܠܗ ܟܬܒܐ، ܚܪܬܐ ܐܡܝܪܗ ܐܘܟܝ، ܒܬ ܚܙܢ. ܐܝ ܐܡܪܐ ܝܠܗ ܐܝܡܢ ܡܛܝ ܠܐܟܐ ܩܘܠܢ̈ܐ ܕܥܠܘܟ، ܐܡܪܐ ܝܠܗ ܩܐ ܦܘܠܘܣ، ܐܢ ܕܝܢܐ ܩܒܝܠܐ ܠܗ ܘܫܟܘܐ ܥܒܝܕܐ، ܘܒܬ ܚܙܢܘܟ، ܗܐ؟ ܒܬ ܫܡܥܢ ܥܠܘܟ، ܘܦܩܝܕ ܠܗ ܢܛܪܝ ܗܘܘ ܠܗ ܓܘ ܦܪܛܘܪܝܢ ܕܗܝܪܘܕܣ، ܓܘ ܩܨܪܐ ܕܗܝܪܘܕܣ، ܓܘ ܩܣܪܝܐ. ܦܐ ܐܚܢܢ ܝܘܚ ܠܐܟܐ، ܟܠ ܐܢܝ ܡܢܕܝܢ̈ܐ ܩܘܡܝܬ̈ܐ ܗܘܝܐ ܝܢܐ ܠܐܟܐ ܓܘ ܡܕܝܢܬܐ ܕܩܣܪܝܐ. ܓܘ ܕܐܝܐ ܡܕܝܢܬܐ ܕܩܣܪܝܐ ܕܝܠܗ ܥܠܠ ܡܢ ܐܘܪܫܠܡ. ܘܐܗܐ ܡܕܝܢܬܐ ܕܩܣܪܝܐ ܐܝܟ ܕܐܡܝܪܝ ܝܗܘܐ ܦܝܫܬܐ ܒܢܝܬܐ ܒܩܝܣܪ، ܩܣܪܝܐ، ܘܝܗܘܐ ܩܢܛܪܘܢ ܝܢ colony ܕܪ̈ܗܘܡܝܐ. ܪܒܐ ܚܕܟܡܐ ܝܗܘܕܝ̈ܐ ܐܝܬ ܗܘܐ ܓܘܗ. ܟܠ ܣܗܡܐ ܙܘܕܐ ܝܗܘܐ ܓܘܪ̈ܢܐ ܕܪ̈ܗܘܡܝܐ ܘܥܣܟܪ ܕܝܗ ܘܠܐܟܐ ܘܬܡܐ. ܘܩܨܪܐ ܐܘܦ ܗܝܪܘܕܣ ܕܝܗܘܐ ولو حاكم ܕܐܘܪܫܠܡ ܚܕ ܥܕܢܐ، ܐܝܢܐ ܐܝܬ ܗܘܐ ܠܗ ܩܨܪܐ ܬܡܐ، ܐܙܠ ܗܘܐ ܪܒܐ ܓܗ̈ܐ ܩܐ ܡܢܝܚܬܐ ܬܡܐ. ܐܘܟܝ. ܒܪܚܫܐ ܝܠܗ ܦܘܠܘܣ ܬܡܐ، ܬܡܐ ܗܠܒܬ ܝܗܘܕܝ̈ܐ ܠܐ ܡܨܝ ܗܘܘ ܥܒܕܝ ܗܘܘ ܡܠܟܐ ܝܢ complot ܝܢ مؤامرة ܩܐ ܩܛܠܬܗ ܐܝܟ ܕܒܥܝ ܠܗܘܢ ܓܘ ܐܘܪܫܠܡ ܥܒܕܝ ܠܗ. ܒܬ ܫܪܚ ܩܦܠܐܘܢ 24 ܒܐܡܪܐ ܝܠܗ: ܡܢ ܒܬܪ ܚܡܫܐ ܝܘܡܢ̈ܐ ܨܠܐ ܠܗ ܚܢܢܝܐ ܓܘܪܐ ܕܟܗܢ̈ܐ ܠܩܣܪܝܐ ܥܡ ܚܕܟܡܐ ܚܘܪܕܩܢ̈ܐ، ܘܥܡ ܬܪܬܠܝܘܣ، ܝܢ ܬܪܬܠܘܣ، ܚܕ ܡܠܠܐ، ܗܡܙܡܢܐ ܪܒܐ ܓܘܪܐ ܨܦܝܝ، ܘܡܘܕܥ ܠܗܘܢ ܩܒܠܬܝܗܝ ܥܠ ܦܘܠܘܣ ܩܡ ܫܠܝܛܐ، ܩܡ حاكم، ܐܘܐ حاكم ܦܠܝܟܣ، ولو ܫܢ، ܝܢ ܟܐ ܦܠܝܟܣ، ܠܫܢܐ ܥܪܒܝܐ، ܦܠܝܟܣ ܝܠܗ ܚܕ ܚܒܪܐ ܠܬܝܢܝܐ، ܝܥܢܝ ܡܥܢܝܘܗ سعيد، ܠܫܢܐ ܥܪܒܝܐ ܕܝܡܬܝ ܐܘܐ ܫܡܐ سعيد. ܝܥܢܝ ܛܘܒܢܐ ܒܠܫܢܐ ܣܘܪܝ، ܛܘܒܢܐ، ܐܘܟܝ. ܐܝܬܢ ܫܡܐ ܛܘܒܢܐ، ܕܓܘ ܪܒܢܐ ܩܡ ܬܝܡܬܝ ܗܘܐ ܛܘܒܢܐ ܫܡܐ. ܪܒܐ ܨܦܝܝ. ܦܐ ܐܗܐ ܦܠܝܟܣ ܝܗܘܐ حاكم. ܗܘ ܐܚܪܢܐ ܐܘܪܫܠܡ ܝܗܘܐ ܪܒ ܐܠܦ̈ܐ، ܝܗܘܐ قائد جيش، ܐܘܐ ܝܠܗ حاكم. ܐܝܬ ܗܘܐ رؤساء جيش، ܘܐܝܬ ܗܘܐ حكام ܪ̈ܗܘܡܝܐ ܐܝܬ ܗܘܐ، ܘܡܠܟ̈ܐ، ܡܠܟ̈ܐ ܦܪ̈ܝܫܐ، ܘܒܪܫ ܟܠ ܕܐܢܝ ܝܗܘܐ ܩܝܣܪ، ܐܡܦܪܛܘܪ ܓܘ ܪܘܡܐ. ܐܘܟܝ. ܐܝܡܢ ܦܝܫܠܗ ܡܘܬܝܐ ܦܘܠܘܣ، ܫܘܪܐ ܠܗ ܒܩܒܠܐ ܬܪܬܠܘܣ ܩܡ ܦܠܝܟܣ ܘܐܡܝܪܗ: ܗܘܝܐ ܝܘܚ ܒܚܝܐ ܒܪܒܐ ܫܠܡܐ ܬܚܘܬ ܬܓܒܪܬܘܟ، ܘܪܒܐ ܬܘܪܨܐ ܗܘܝܐ ܝܢܐ ܓܘ ܐܗܐ ܐܘܡܬܐ ܬܚܘܬ ܡܕܒܪܢܘܬܘܟ. ܒܟܠ ܡܢܕܝ ܘܒܟܠ ܕܘܟܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟ، ܝܐ ܢܨܝܚܐ ܦܠܝܟܣ. ܫܘܪܐ ܠܗ ܡܚܝܐ ܡܫܚܐ. ܠܐ؟ ܫܘܪܐ ܠܗ ܗܕܟܐ ܩܡܬܐ تملق ܘܗܕܐ ܡܫܦܘܪܐ ܒܚܝܐ ܡܫܚܐ ܒحاكم. ܐܝܟ ܕܝܠܗ عادة ܕܐܢܝ ܕܝܢ. ܕܠܐ ܡܟܫܚܢܘܟ ܙܘܕܐ، ܦܪܦܘܠܐ ܝܘܢ ܒܝܘܟ ܕܫܡܥܬ ܠܢ ܒܟܪܝܘܬܐ ܐܢ ܒܣܡܐ ܠܗ ܡܟܝܟܘܬܘܟ. ܒܙܒܢܐ ܪܒܐ ܒܣܘܕܢܐ. ܒܚܙܝܐ ܝܘܚ ܕܐܗܐ ܐܢܫܐ ܚܘܛܢܐ ܝܠܗ، ܘܕܪܝܢܐ ܕܫܓܘܫܝܐ ܝܠܗ ܓܘ ܝܗܘܕܝ̈ܐ ܒܟܠ ܕܘܢܝܐ، ܘܪܫܐ ܕܝܘܠܦܢܐ ܕܢܨܪܝܐ ܝܠܗ، ܘܒܥܐ ܠܗ ܐܘܦ ܙܐ ܠܫܚܡܐ ܠܗܝܟܠܢ، ܒܘܬ ܕܐܗܐ ܕܒܝܩ ܠܢ ܐܠܗ. إذن ܐܪܒܥܐ تهم، ܠܐ؟ ܚܘܛܢܐ، ܕܪܝܢܐ ܕܫܓܘܫܝܐ، ܪܫܐ ܕܝܘܠܦܢܐ ܕܢܨܪܝܐ، ܡܫܝܚܝܐ، ܘܒܥܐ ܠܗ ܫܚܡܐ ܗܝܟܠܐ ܕܡܠܟܐ ܫܠܝܡܘܢ. ܐܪܒܥܐ تهم ܪܒܐ ܓܘܪ̈ܐ ܝܢܐ، خاصة ܚܘܛܢܐ ܘܕܪܝܢܐ ܕܫܓܘܫܝܐ، ܩܐ ܪ̈ܗܘܡܝܐ ܪܒܐ ܚܪܒܐ ܝܗܘܐ. ܣܒܒ ܡܥܢܝܐ ܥܒܕܐ ܝܗܘܐ اضطراب، ܘܪ̈ܗܘܡܝܐ ܪܒܐ ܚܘܡܝܐ ܗܘܐ ܡܠܟܘܬܝܗܝ ܒܫܝܢܐ ܘܫܠܡܐ وضبط ܪܒܐ ܣܘܕܢܐ، قانون، ܗܐ؟ قانون ܘܚܝܠܐ طبعا. ܘܒܥܐ ܠܢ ܕܝܢܚ ܠܗ ܐܝܟ ܢܡܘܣܢ. ܒܬܚܪܝܬܘܢ ܐܢܝ ܕܕܒܩ ܠܗܘܢ ܦܘܠܘܣ، ܗܐ، ܕܚܙܐ ܠܢ، ܒܥܝ ܗܘܐ ܐܢܝ ܥܕܢܐ ܥܒܕܝ ܗܘܐ ܩܛܠܝ ܗܘܐ ܠܗ، ܡܛܝ ܠܗ ܥܕܢܐ ܪܒ ܐܠܦܐ، ܣܒܒ ܡܛܝ ܠܗ ܚܒܪܐ ܩܬܗ، ܪܒ ܐܠܦܐ ܐܬܐ ܠܗ ܥܡ جنود ܘܥܡ ܪܒ 100 ܡܢܗ ܘܩܡ ܫܩܠ ܠܗ ܦܘܠܘܣ ܡܢܗ. ܩܡ ܠܒܠ ܠܗ. ܒܥܐ ܠܢ ܐܚܢܢ ܕܝܢܚ ܠܗ ܐܝܟ ܢܡܘܣܢ، ܐܝܢܐ ܐܬܐ ܠܗ ܠܘܣܝܘܣ ܪܒ ܐܠܦܐ ܥܡ ܚܝܠܐ ܪܒܐ ܘܫܩܠ ܠܗ ܡܢ ܐܝܕܢ، ܫܘܕܪܗ ܐܠܗ ܠܟܣܠܘܟ. ܘܐܢ ܣܚܨܬ ܠܗ ܒܓܢܘܟ ܒܬ ܝܕܥܬ ܠܫܪܝܪܘܬܐ ܕܟܠ ܐܢܝ ܩܒܠܝܬ̈ܐ ܕܒܥܒܕܐ ܝܘܚ ܥܠܗ. ܐܘܦ ܝܗܘܕܝ̈ܐ ܒܝܗܒܐ ܝܢܐ ܣܗܕܘܬܐ ܥܠܗ. ܝܥܢܝ ܝܗܘܕܝ̈ܐ ܐܢܝ ܕܝܗܘܘ ܐܬܝܐ ܡܢܗ، ܝܥܢܝ ܚܢܢ ܘܐܢܝ جماعة ܕܝܗ ܟܢܘܫܬܐ. ܒܝܗܒܐ ܝܢܐ ܣܗܕܘܬܐ ܥܠܗ ܒܐܡܪܐ ܕܐܢܝ ܩܒܠܝܬ̈ܐ ܫܪܝܪ̈ܐ ܝܢܐ. ܐܢܝ ܕܐܚܢܢ شكوى ܕܝܢ ܝܠܗ حقيقية، ܫܪܝܪܬܐ. ܗܝܓܗ ܡܢ ܒܬܪ ܕܪܡܙ ܠܗ ܫܠܝܛܐ ܠܦܘܠܘܣ ܕܗܡܙܡ ܗܘܐ، ܐܗܐ ܝܗܘܐ ܚܕ صفة، ܚܕ ܕܝܠܝܬܐ ܪܒܐ ܣܘܕܢܬܐ ܓܘ ܪ̈ܗܘܡܝܐ، ܒܠܟܐ ܗܡܙܡܚ ܒܣܘ، ܐܝܬ ܗܘܐ ܠܗܘܢ عدالة. عدالة ܕܪ̈ܗܘܡܝܐ ܪܒܐ ܣܘܕܢܬܐ، ܘܩܐ ܚܕ ܐܢܫܐ ܕܝܗܘܐ متهم، ܡܢ ܬܡܐ ܝܠܗ ܐܬܝܬܐ ܐܘܦ ܐܕܝܐ، ܠܐ ܥܒܕܝ ܗܘܘ ܠܗ ܗܝܟ ܡܢܕܝ ܗܠ ܫܡܥܝ ܗܘܘ. ܗܠ ܥܒܕܝ ܗܘܘ ܠܗ محاكمة، ܘمحاكمة ܕܝܗ ܠܐ ܝܗܘܐ غيابيا، ܠܐ ܛܠܡܘܕܝ، ܠܐ، ܓܪܓ ܐܬܝ ܗܘܐ ܫܟܝܢܐ ܘܐܘܢ، ܫܟܝܢܐ ܩܕܡ ܗܘܐ ܘܐܚܪܢܐ. ܘܓܘܪ̈ܢܐ ܘܚܟܝܡ̈ܐ ܕܪ̈ܗܘܡܝܐ، ܚܕ ܡܢ مسؤوليات، ܡܫܬܐܠܢܘܝܬ̈ܐ، واجبيات ܕܝܗܝ ܓܘܪܬܐ ܝܗܘܐ ܩܕ ܕܝܢܝ، قضاء، يقضون بين الناس. ܩܕ ܕܝܢܝ، ܩܕ ܝܬܒܝ ܠكرسي الديوان، ܘܬܡܐ ܫܡܥܝ، ܓܪܓ ܫܡܥܝ ܠܫܟܝܢܐ، ܘܫܡܥܝ دفاع ܕܗܘ متهم. ܘܟܠ ܡܢܕܝ ܥܒܕܝ ܠܗ بعدالة ܘܐܫܟܪܐ. ܐܗܐ ܝܗܘܐ ܪܒܐ ܝܗܘܐ ܕܒܝܩܐ ܒܝܕܥܝܐ، قانون ܕܝܗ ܪܒܐ ܝܗܘܐ ܠܕܐܗܐ ܫܘܠܐ ܨܦܝܝ. ܒܠܟܐ طبعا ܐܦܢ ܐܝܬ ܗܘܐ ܬܡܐ ܙܐ ܚܕܟܡܐ حكام، ܬܡܐ ܥܒܕܝ ܗܘܘ ܚܕ ܓܗܐ ܩܐ ܒܘܬ رشوة ܘܡܢܕܝ ܒܠܟܐ. ܐܝܢܐ ܪܒܐ ܝܗܘܐ، ܝܥܢܝ مشهورة ܝܠܗ الإمبراطورية الرومانية ܒܕܐܗܐ ܡܢܕܝ. ܐܘܟܝ. ܒܘܬ ܕܐܗܐ، ܡܢ ܒܬܪ ܕܪܡܙ ܠܗ ܫܠܝܛܐ ܠܦܘܠܘܣ ܕܗܡܙܡ ܗܘܐ. ܐܕܝܐ ܐܢܝ ܡܩܘܕܡ ܠܗܘܢ شكوى ܕܝܗ. ܥܒܕ ܠܗ إشارة ܩܐ ܦܘܠܘܣ ܩܕ ܗܡܙܡ. ܐܘܦ ܗܘ دفاع ܥܒܕ. ܡܣܬܪ ܓܢܗ، ܡܣܬܪ ܥܠ ܓܢܗ. ܐܡܝܪܗ ܦܘܠܘܣ: ܐܢ ܟܡܐ، ܒܬܟܪܝܬܘܢ ܐܢ ܟܡܐ، ܐܢ ܬܠܬܐ ܐܪܒܥܐ، ܐܪܒܥܐ ܝܠܗ ܒܠܟܐ ܕܝܠܗ دفاعات ܥܒܕܐ ܦܘܠܘܣ، ܓܘ ܕܐܢܝ ܕܚܙܝܐ ܠܗ ܡܢܬܝ ܝܢܐ ܦܝܫܐ ܕܒܝܩܐ ܓܘ ܐܘܪܫܠܡ. ܐܡܝܪܗ ܦܘܠܘܣ، ܒܝܕܥܝܐ ܝܘܢ ܕܩܐ ܪܒܐ ܫܢ̈ܐ ܗܘܝܐ ܝܘܬ ܕܝܢܐ ܥܠ ܕܐܗܐ ܐܘܡܬܐ، ܘܒܘܬ ܐܗܐ ܒܚܕܝܐ ܝܘܢ ܕܝܗܒܢ ܓܘܘܒ ܒܘܬ ܓܢܝ. ܟܐ ܡܨܬ ܕܝܕܥܬ ܕܠܝܬ ܙܘܕܐ ܡܢ 12 ܝܘܡܢ̈ܐ ܕܣܩ ܠܝ ܠܐܘܪܫܠܡ ܠܣܓܕܐ. ܦܘܠܘܣ ܟܠܗ 12 ܝܘܡܢ̈ܐ ܠܝܬ ܗܘܐ ܠܗ ܕܝܗܘܐ ܐܬܝܐ ܡܢ ܐܣܝܐ، ܠܐ ܕܝܗܘܐ ܕܝܪܐ ܡܢ ܕܗܝ ܣܦܪ ܕܝܗ. ܩܘܠܢ̈ܐ ܕܥܠܝ ܠܐ ܚܙܐ ܠܗܘܢ ܐܠܝ ܒܕܪܫܐ ܥܡ ܐܘܦ ܚܕ ܓܘ ܗܝܟܠܐ، ܘܠܐ ܒܥܒܕܐ ܫܓܘܫܝܐ ܒܟܢܘܫܝܬ̈ܐ ܝܢ ܓܘ ܡܕܝܢܬܐ. ܝܥܢܝ ܐܢ ܕܝܢܐ ܒܐܡܪܐ ܐܝܡܢ ܝܢ ܥܒܝܕܐ ܐܢ ܫܓܘܫܝܐ ܥܒܝܕܐ. ܐܢܐ ܟܠ 12 ܝܘܡܢ̈ܐ ܐܝܬ ܗܘܐ ܠܝ، ܘܓܘ ܗܝܟܠܐ ܝܢ ܗܘܐ، ܠܐ ܝܢ ܗܘܐ، ܠܐ ܝܢ ܚܘܫ ܡܙܒܛܝ ܚܙܚ، ܚܙܝܢܐ ܐܢܐ ܒܥܒܕܐ ܚܕ ܡܢܕܝ ܒܕܪܝܐ ܫܓܘܫܝܐ؟ ܘܠܐ ܡܨܝ ܕܡܙܒܛܝ ܠܩܒܠܝܬ̈ܐ ܕܐܕܝܐ ܒܥܒܕܐ ܝܢܐ ܥܠܝ. ܐܝܢܐ ܡܘܕܘܝܐ ܝܘܢ ܠܟܣܠܘܟ، ܟܐ ܣܓܕܢ ܠܐܠܗܐ ܕܐܒܗ̈ܬܢ، ܒܐܗܐ ܐܘܪܚܐ ܕܒܩܪܝܘ ܝܢܐ ܗܪܛܝܩܘܬܐ. ܝܥܢܝ ܐܘܪܚܐ ܕܡܫܝܚܐ. ܐܗܐ ܚܙܝܡܘܢ، ܒܬ ܐܬܝܐ ܐܗܐ ܡܢܝ ܐܬܝܬܐ ܝܠܗ ܘܒܬ ܐܬܝܐ ܐܗܐ ܚܒܪܐ ܐܘܪܚܐ. ܡܠܦܢܘܬܐ ܕܡܪܢ ܝܫܘܥ ܡܫܝܚܐ، ܝܥܢܝ ܐܘܢܓܠܝܘܢ ܩܕܝܫܐ، ܝܢ ܟܪܘܙܘܬܐ ܕܝܗ، ܐܝܬ ܗܘܐ ܠܗ ܚܕ ܫܡܐ ܐܚܪܢܐ، ܡܫܝܚܝܘܬܐ، ܐܘܪܚܐ. ܐܗܐ ܐܘܪܚܐ، ܐܘܪܚܐ ܕܝܫܘܥ. ܗܐ. ܥܠܘܐ ܕܘܙܘܬܐ ܕܥܪܚ ܗܘܐ ܐܕܝܘܡ ܝܘܡܐ ܡܦܠܚ ܗܘܐ ܠܗ ܐܗܐ ܚܒܪܐ ܡܫܝܚܝܘܬܐ. ܡܣܒܒ ܚܒܪܐ ܕܡܫܝܚܝܘܬܐ مبتذل ܗܘܐ ܠܗ ܦܝܫܐ. ܝܥܢܝ ܕܘܙܘܬܐ. ܝܥܢܝ، ܡܫܝܚܝܐ، ܡܫܝܚܝܐ، ܐܘ ܡܫܝܚܝܐ، ܡܫܝܚܝܐ، ܗܘܝܐ ܝܠܗ ܐܚܘܝܐ بدون معنى. ܐܢܐ ܡܫܝܚܝܐ ܝܘܢ، ܐܝܢܐ ܡܫܝܚܐ ܡܘܕܝ؟ ܠܝܬ ܠܝ ܫܘܠܐ. ܒܣ ܕܘ ܡܫܝܚܝܐ، ܡܫܝܚܝܐ. ܘܦܠܫܢ ܒܘܬ ܚܛܪ ܚܕ ܓܡܪܘ ܩܬܘܟܘܢ ܕܦܠܫܢ، ܐܢ ܚܕ ܐܢܫܐ ܗܡܙܡ ܡܫܝܚܐ ܦܠܫܢ ܡܢܗ. ܗܪ ܐܢܐ ܚܙܡܢ ܕܓܢܝ ܘܐܢܫ ܕܓܢܝ، ܘܦܠܫܝ ܗܘܘ ܡܢ ܬܘܪܟܡܢܝܐ ܓܘ ܟܪܟܘܟ ܡܚܝ ܗܘܘ ܩܐ ܒܬ ܗܡܙܡܝ ܗܘܘ ܒܘܬ ܡܫܝܚܐ. ܐܝܢܐ ܐܢܝ ܗܝܟ ܡܢܕܝ ܠܐ ܝܕܥܝ ܒܘܬ ܡܫܝܚܐ، ܗܝܟ ܡܢܕܝ، ܘܠܐ ܝܛܒܩܝ ܚܕ ܡܢܕܝ ܡܢ ܡܫܝܚܐ. ܦܥܠܘܐ ܐܝܐ ܐܘܪܚܐ، ܐܘܪܚܐ ܕܝܘܠܦܢܐ ܘܚܝܘܬܐ، ܐܝܟ ܕܡܪܢ ܝܫܘܥ ܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܝܐ ܐܘܪܚܐ ܕܫܪܪܐ ܘܕܚܝ̈ܐ. ܐܘܟܝ. ܘܝܗܘܕܝ̈ܐ ܒܩܪܝܐ ܝܢܐ ܗܪܛܝܩܘܬܐ، ܝܥܢܝ ܗܝܡܢܘܬܐ مغلوطة، خلطة. ܘܗܡܘܢܐ ܝܘܢ ܒܟܠ ܡܢܕܝܢ̈ܐ ܕܟܬܝܒܐ ܝܢܐ ܒܢܡܘܣܐ ܘܒܢܒܝ̈ܐ. ܐܢܐ ܟܐ ܗܡܢܢ ܒܕܐܗܐ ܡܢܕܝܢ̈ܐ. ܘܐܝܬ ܠܝ ܗܝܒܝ ܒܐܠܗܐ ܐܝܟ ܐܢܝ ܐܢܫ̈ܐ ܕܐܝܬ ܠܗܘܢ، ܕܒܬ ܗܘܝܐ ܩܝܡܬܐ ܡܢ ܓܘ ܡܝ̈ܬܐ ܕܙܕܝܩ̈ܐ ܘܕܥܘܠܐ. ܒܬܟܪܐ ܝܬܘܢ ܦܘܠܘܣ ܫܠܝܚܐ ܪܒܐ تركيز ܩܢܛܪܘܢܝ ܝܠܗ ܠܕܐܗܐ ܡܢܕܝ. ܩܝܡܬܐ ܡܢ ܒܝܬ ܡܝ̈ܬܐ. ܣܒܒ ܕܘܙܘܬܐ ܒܕܘܙܘܬܐ ܚܪܬܐ ܒܬ ܐܡܪ ܓܘ ܚܕ ܡܢ ܐܓܪ̈ܝܬܗ ܗܪ ܗܕܟ ܝܠܗ، ܩܕ ܩܝܡܬܐ ܕܡܫܝܚܐ ܡܢ ܒܝܬ ܡܝ̈ܬܐ ܐܝܢ ܝܠܗ ܥܡܘܕܐ ܩܢܛܪܘܢܝܐ ܕܗܝܡܢܘܬܢ ܡܫܝܚܝܬܐ. ܐܢ ܡܫܝܚܐ ܠܐ ܝܗܘܐ ܩܝܡܐ، ܒܣ ܠܝܬ ܩܝܡܬܐ ܕܡܝ̈ܬܐ، ܘܐܢ ܩܝܡܬܐ ܕܡܝ̈ܬܐ ܠܝܬܢ، ܐܚܢܢ ܐܡܪܐ ܝܠܗ ܦܘܠܘܣ ܫܠܝܚܐ ܟܠ ܟܪܘܙܘܬܢ ܒܛܠܬܐ ܝܠܗ. ܐܚܢܢ ܟܠ ܕܝܢܢ ܒܛܝܠܐ ܝܠܗ. ܩܝܡܬܐ ܐܗܡ ܫܝ ܝܠܗ. ܦܒܕܐܗܐ ܒܚܙܝܐ ܝܬܘܢ ܦܘܠܘܣ ܪܒܐ ܩܢܛܪܘܢܝ ܝܠܗ ܠܕܐܝܐ، focus ܥܒܕܐ ܠܕܐܗܐ ܫܘܠܐ. ܘܐܡܪܐ ܐܢܐ ܙܐ ܟܐ ܗܡܢܢ، ܐܘܦ ܐܢܝ ܟܐ ܗܡܢܝ، ܐܝܬ ܠܗܘܢ ܗܝܒܝ ܒܩܝܡܬܐ ܕܡܝ̈ܬܐ. ܒܘܬ ܐܗܐ، ܩܫܝܐܝܬ ܓܪܘܒܐ ܝܘܢ ܕܗܘܝ ܠܝ ܐܢܝܐ ܕܟܝܬܐ ܩܡ ܐܠܗܐ ܘܒܢܝ̈ܢܫܐ ܐܡܝܢܐܝܬ. ܡܢ ܒܬܪ ܪܒܐ ܫܢ̈ܐ ܐܬܐ ܠܝ ܠܐܘܪܫܠܡ ܘܗܘܐ ܠܝ ܥܪܘܢܐ ܩܐ ܡܣܟܢ̈ܐ ܕܒܢܝ̈ ܐܘܡܬܝ، ܐܘܦ ܙܐ ܡܘܩܪܒ ܠܝ ܕܒܚܐ. ܐܢܐ ܕܟܝܐ ܝܘܢ ܗܘܐ ܓܢܝ ܐܝܡܢ ܕܡܘܫܟܚ ܠܗܘܢ ܐܠܝ ܓܘ ܗܝܟܠܐ. ܕܟܝܐ ܝܘܢ ܓܢܝ، ܚܙܐ ܠܘܟ ܐܝ ܕܟܝܬܐ ܕܓܘ ܣܦܪܐ ܕܡܢܝܢܐ ܐܡܪܐ ܝܠܗ ܐܢܫܐ ܐܝܡܢ ܕܥܒܕ ܚܕ ܢܕܪܐ ܕܟܐ ܓܢܗ ܟܡܐ ܫܢ̈ܐ ܠܐ ܡܩܪܛ ܟܘܣܗ ܘܠܐ ܠܡܕܡܘܕܝ ܘܗܘ ܬܡܐ ܘܦܠܢ ܟܡܐ ܥܕܢܐ ܝܘܡܢ̈ܐ ܢܕܪܐ ܥܒܕ، ܚܪܬܐ ܕܟܝ ܠܗ ܓܢܗ، ܝܥܢܝ ܐܙܠ ܡܩܪܛ ܠܗ ܟܘܣܗ، ܚܝܒ ܘܐܙܠ ܗܝܟܠܐ ܡܩܪܒ ܕܒܚܐ. ܐܝܐ ܝܠܗ ܕܟܝܬܐ. ܦܐܡܪܐ ܐܢܐ ܓܘ ܕܐܝܐ phase ܝܘܢ ܗܘܐ، ܐܝܡܢ ܕܩܡ ܐܬܝ ܠܗܘܢ ܩܡ ܕܒܩܝ ܠܝ. ܐܢܐ ܥܒܝܕܐ ܝܘܢ ܢܕܪܐ ܘܕܟܝܐ ܓܢܝ، ܚܝܫܐ ܠܗܝܟܠܐ ܒܥܒܕܐ ܕܒܚܐ، ܐܬܝ ܠܗܘܢ ܩܡ ܕܒܩܝ ܠܝ. ܐܢܐ ܚܘܠܢ ܥܒܕܐ ܡܘܢ ܥܒܝܕܐ ܕܪܩܘܒܠ ܕܝܗ، ܕܪܩܘܒܠ ܬܢܐ. ܐܘܟܝ؟ ܐܢܐ ܕܟܝܐ ܝܘܢ ܗܘܐ ܓܢܝ ܐܝܡܢ ܕܡܘܫܟܚ ܠܗܘܢ ܐܠܝ ܒܗܝܟܠܐ، ܠܝܬ ܗܘܐ ܐܢܫܐ ܥܡܝ. ܗܝܟ ܚܕ ܠܝܬ ܗܘܐ ܥܡܝ ܕܝܢܐ ܥܒܕܐ ܐܝܐ ܒܘܚܬܢ ܐܡܪܐ ܡܘܥܒܪܗ ܚܕ ܝܘܢܝܐ ܓܘ ܗܝܟܠܐ ܫܚܡ ܠܗ ܠܗܝܟܠܐ. ܐܢܐ ܠܐ ܝܘܢ ܡܘܥܒܪܐ ܗܝܟ ܚܕ ܝܘܢܝܐ ܓܘ ܗܝܟܠܐ. ܐܘܦ ܠܐ ܒܥܒܕܐ ܝܘܢ ܗܘܐ ܫܓܘܫܝܐ. ܘܫܓܘܫܝܐ ܠܐ ܝܘܢ ܥܒܝܕܐ. ܡܢ ܡܢܝ ܝܘܢ ܗܡܙܘܡܐ؟ ܩܐ ܡܢܝ ܝܘܢ ܐܡܝܪܐ ܗܕܟܐ ܠܐ ܥܒܘܕܘܢ، ܗܕܟܐ ܥܒܘܕܘܢ؟ ܐܝܢܐ ܐܝܬ ܗܘܐ ܝܗܘܕܝ̈ܐ ܡܢ ܐܣܝܐ، ܐܢܝ ܕܘܠܝ ܗܘܘ ܟܠܝ ܗܘܘ ܩܡܘܟ ܠܐܟܐ ܘܡܩܪܒܝ ܗܘܘ ܩܒܠܝܬܝܗܝ ܐܢ ܐܝܬ ܠܗܘܢ ܡܢܕܝ ܥܠܝ. ܐܝܢܐ ܐܢ ܝܗܘܕܝ̈ܐ ܕܓܘ ܐܣܝܐ، okay، ܬܡܐ ܐܢܐ ܐܡܝܪܢ. ܐܢܝ ܝܗܘܘ ܒܘܫ ܕܘܙ ܐܬܝ ܗܘܘ ܩܘܠܝ ܗܘܘ ܐܠܝ، ܐܢ ܩܘܠܝ ܗܘܘ ܐܠܝ ܒܬ ܐܡܪܢ ܗܐ ܐܝܬ ܠܗܘܢ ܗܩܘܬܐ ܡܣܒܒ ܬܡܐ ܐܡܝܪܢ ܗܡܙܡܢ ܠܝܬ ܠܙܝܡܘܬܐ ܐܢ ܕܠܐ ܝܢܐ ܝܗܘܕܝ̈ܐ ܦܝܫܝ ܝܗܘܕܝ̈ܐ ܚܪܬܐ ܦܝܫܝ ܟܪ̈ܣܛܝܢܐ. ܦܝܫܝ ܓܙܝܪ̈ܐ ܘܡܬܝ ܠܗ ܓܢܗ ܬܚܘܬ ܢܡܘܣܐ، ܠܐ ܝܠܗ ܠܙܡ. ܚܪܝܫܐ ܡܨܝ ܦܝܫܝ ܡܫܝܚܝ̈ܐ. ܒܠܟܐ ܐܢܝ ܐܝܬ ܠܗܘܢ ܚܕ ܩܒܠܬܐ. ܐܝܢܐ ܐܢܝ ܕܘܓܠܝܐ ܟܠ ܩܒܠܬܐ. ܗܝܟ ܡܢܕܝ ܡܢ ܕܐܢܝ ܕܝܢܐ ܒܐܡܪܐ ܐܢܐ ܠܐ ܝܘܢ ܥܒܝܕܐ ܠܐܟܐ. Okay؟ ܝܢ ܐܢܝ ܕܝܢܐ ܠܐܟܐ ܫܒܘܩ ܐܡܪܝ ܒܓܢܝܗܝ، ܐܢ ܡܘܫܟܚ ܠܗܘܢ ܒܝܝ ܓܢܗܐ ܐܝܡܢ ܕܟܠܝ ܠܝ ܩܡ ܟܢܘܫܝܐ. ܐܝܡܢ ܕܐܢܐ ܟܠܝ ܠܝ ܙܐ ܩܡ ܟܢܘܫܝܐ ܘܗܡܙܡ ܠܗ، ܒܬܟܪܬܘܢ ܟܠܝ ܠܝ ܠܦܠܟܢܐ ܕܐܢܐ، ܟܠܝ ܠܗ ܗܡܙܡ ܠܗ ܡܢ ܐܢܫ̈ܐ، ܛܠܒ ܠܗ ܡܢ ܠܘܣܝܘܣ ܩܕ ܗܡܙܡ ܕܝܗܘܐ ܕܒܝܩܗ. ܩܘܡܐ ܒܘܬ ܕܐܗܐ ܦܝܫܐ ܝܘܢ ܕܝܢܐ، ܟܠܝ ܠܝ ܓܘܝܗܝ ܘܐܡܝܪܝ ܒܩܠܐ ܪܡܐ، ܐܝܬ ܩܝܡܬܐ ܡܢ ܓܘ ܡܝ̈ܬܐ، ܒܘܬ ܐܗܐ ܗܡܙܡܢ ܦܝܫܐ ܝܘܢ ܕܝܢܐ ܒܝܘܟܘܢ ܐܕܝܘܡ. ܣܒܒ ܐܡܝܪܝ، ܒܥܝ ܠܗ ܪܟܙ ܗܘܐ، ܣܒܒ ܐܡܝܪܝ ܐܢܐ ܠܕܐܝܐ ܝܬܘܢ، ܠܐ، ܐܡܝܪܗ ܩܬܝ ܒܥܝܬܘܢ، ܒܩܒܠܐ ܝܬܘܢ ܐܠܝ، ܩܡܘ ܐܚܬܘܢ ܠܐ ܗܡܢܝܬܘܢ، ܠܝܬ ܠܘܟܘܢ ܗܝܒܝ ܒܩܝܡܬܐ ܕܡܝ̈ܬܐ؟ ܗܝܓܗ ܦܝܠܝܟܣ ܕܟܐ ܝܕܥ ܗܘܐ ܠܗ ܐܗܐ ܐܘܪܚܐ ܒܡܠܝܘܬܐ، ܦܝܠܝܟܣ ܟܐ ܝܕܥ ܗܘܐ، ܐܝܢܐ ܠܐ ܝܗܘܐ ܕܝܗܘܐ ܗܘܡܢܐ، ܗܐ، ܗܫܝܪ، ܐܝܬܢ فرق ܒܝܢ ܝܕܥ ܐܢܫܐ ܘܗܡܢ ܐܢܫܐ. ܝܥܢܝ ܦܝܠܝܟܣ ܐܝܟ ܕܝܗܘܐ ܚܕ ܗܢܐ، ܚܕ ܚܟܡ ܝܗܘܕܝܐ ܝܗܘܐ، ܟܡܐ ܫܢ̈ܐ ܝܗܘܐ ܬܡܐ، ܗܐ، ܝܕܥ ܗܘܐ، ܫܡܝܥܐ ܝܗܘܐ ܒܘܬ ܟܪܣܛܝܢܘܬܐ، ܝܥܢܝ ܝܕܥ ܗܘܐ ܐܝܟ ܝܕܥ ܗܘܐ ܠܗ ܐܝܟ ܚܕ ܝܘܠܦܢܐ، إنه ܐܝܬܢ ܚܕ ܐܢܫܐ ܝܫܘܥ ܐܡܝܪܐ ܝܠܗ ܗܕܟܐ ܥܒܝܕܐ ܝܠܗ ܗܕܟܐ، ܐܝܢܐ ܠܐ ܗܡܢ ܗܘܐ ܩܕ ܝܠܗ ܕܘܙ ܩܕ ܐܢܐ ܗܝ. ܫܘܕܪܐ ܠܗ ܝܗܘܕܝ̈ܐ، ܐܘܐ ܦܝܠܝܟܣ، ܒܐܡܪܐ، ܐܝܡܢ ܕܐܬܐ ܠܘܣܝܘܣ، ܝܥܢܝ ܪܒ ܐܠܦܐ، ܕܝܠܗ ܫܘܕܪܘܟܘܢ، ܫܘܕܪܗ ܠܐܟܐ، ܐܡܝܪܗ ܩܬܝ، ܐܝܡܢ ܕܐܬܐ ܠܘܣܝܘܣ ܪܒ ܐܠܦܐ ܗܝܓܗ ܒܬ ܕܝܢܢ ܒܝܠܘܟܘܢ. ܐܕܝܐ ܠܐ ܝܗܒܢ حكم. ܐܕܝܐ ܐܚܬܘܢ ܡܘܩܪܒ ܠܘܟܘܢ شكوى ܕܝܘܟܘܢ، ܘܐܗܐ ܐܢܫܐ ܥܒܕ ܠܗ دفاع ܠܓܢܗ، okay، ܒܣܡܐ ܓܢܘܟܘܢ ܣܝܡܘܢ ܐܕܝܐ. ܐܝܡܢ ܕܐܬܐ ܠܐܟܐ ܡܢ ܐܘܪܫܠܡ ܠܘܣܝܘܣ، ܗܝ ܥܕܢܐ ܐܢܐ ܒܬ ܩܪܢ، ܒܬ ܥܒܕܢ، ܒܬ ܚܟܡܢ ܒܝܠܘܟܘܢ. ܘܦܩܝܕ ܠܗ ܠܪܒ ܐܡܐ ܕܢܛܪ ܩܐ ܦܘܠܘܣ، ܝܥܢܝ، ܘܝܗܒܠ ܠܗ ܚܐܪܘܬܐ، ܐܙܕܘܬܐ، ܘܫܒܩ ܐܢܝ ܕܝܕܥܝ ܠܗ ܐܬܝ ܘܬܓܒܪܝ ܠܗ. ܐܝܢܐ ܩܡ ܡܬܝ ܠܗ ܗܪ ܓܘ ܩܨܪܐ ܬܢܐ، ܠܐ ܩܡ ܫܒܩ، ܝܥܢܝ، إقامة جبرية، ܝܥܢܝ، ܠܐ ܩܡ ܫܒܩ ܠܗ ܦܠܛ ܐܙܠ ܣܒܒ ܐܝܬ ܗܘܐ خطورة ܐܠܗ ܦܠܛ، أكيد. ܦܐ ܐܝܢܐ ܩܡ ܫܒܩ ܠܗ ܬܡܐ، ܐܚܟܝ ܐܡܝܪܗ، ܝܥܢܝ، ܠܐ ܥܒܕܝܬܘܢ خطر، ܠܐ ܝܣܪܝܬܘܢ ܠܗ ܘܠܐ ܓܢܓܪܝܬܘܢ ܠܗ، ܠܐ ܚܘܬܡܐ. ܐܝܢܐ ܐܢ ܐܝܬ ܠܗ ܐܢܫ̈ܐ ܚܙܡܢ̈ܐ ܕܓܢܗ، ܐܢܫ̈ܐ ܕܐܝܬ ܠܗ ثقة ܒܝܗ، ܚܘܫ ܐܬܝ ܠܐܟܐ ܘܥܒܕܝ ܠܗ ܚܠܡܬ، okay، ܠܐ ܝܠܗ مشكلة. ܡܢ ܒܬܪ ܚܕܟܡܐ ܝܘܡܢ̈ܐ ܐܬܐ ܠܗ ܦܝܠܝܟܣ ܥܡ ܒܟܬܗ ܕܪܘܣܝܠܐ ܝܗܘܕܝܬܐ، ܝܗܘܕܝܬܐ ܝܗܘܐ، ܩܪܐ ܠܗܘܢ ܠܦܘܠܘܣ ܘܫܡܥ ܠܗܘܢ ܡܢܗ ܗܡܙܘܡܐ ܒܘܬ ܗܝܡܢܘܬܐ ܒܝܫܘܥ ܡܫܝܚܐ. ܐܬܐ ܠܗ ܠܟܣܠܗ ܓܘ ܩܨܪܐ ܒܢܘܫܝܗ ܗܘ ܘܒܟܬܗ، ܐܘ حاكم ܦܝܠܝܟܣ، ܠܐ ܡܣܒܒ ܒܬ ܗܡܢ ܗܘܐ، ܒܣ ܡܫܡܥ ܗܘܐ. ܝܥܢܝ ܒܚܙܝܐ ܚܙܚ ܒܕܡܘ ܚܪܬܐ ܐܡܪܢ. ܩܕ ܐܚܟܝ ܝܕܥܚ ܚܕܟܐ ܦܪܡܚ ܠܗ ܐܘܦ نفسية ܕܦܝܠܝܟܣ. ܒܬܟܪܬ ܐܢܐ ܚܕܟܐ ܗܡܙܡ ܠܝ ܒܣܘܬ، ܐܝܡܢ ܕܦܘܠܘܣ ܐܡܝܪܗ ܐܢܐ ܝܘܢ مواطن، citizen، ܐܢܐ ܫܝ ܪܗܘܡܝܐ، ܦܐ ܐܢܐ ܠܐ، ܕܐܟܝ ܒܥܝܬ ܐܣܪܬ ܠܝ ܡܚܬ ܠܝ. ܗܝܓܗ ܐܡܝܪܗ، ܐܢܬ مواطن، ܗܡܙܡ ܠܗ ܡܢܗ ܒܠܫܢܐ ܕܝܘܢܝܐ. ܐܡܝܪܗ ܐܢܫܐ ܐܢܐ حاكم ܝܘܢ، ܐܝܐ ܐܢܐ ܚܝ، ܐܝܐ ܗܢܐ ܕܝܝ مواطن ܕܝܝ ܙܒܝܢܘܢ ܒܙܘܙ̈ܐ ܘܒܦܠܫܐ ܘܓܢܝ ܥܒܝܕܐ. ܡܒܝܘܢܐ ܦܝܠܝܟܣ ܩܡܬܐ ܠܐ ܝܗܘܐ ܐܙܕ، حر، ܝܗܘܐ عبد، ܝܗܘܐ ܥܒܕܐ. ܘܕܥܒܝܕܐ ܦܠܫܐ ܘܠܐ ܚܘܬܡܐ ܘܙܘܙ̈ܐ ܙܒܝܢܘܗ ܝܠܗ ܝܗܒܢܐ مواطنة رومانية. ܩܐ ܒܘܬ ܕܐܗܐ ܒܐܡܪܐ ܝܢܐ ܚܕܟܡܐ ܡܢ ܦܫܩܢ̈ܐ ܩܕ ܦܝܠܝܟܣ ܝܗܘܐ ܚܕ ܐܢܫܐ ܐܝܬ ܗܘܐ ܠܗ ܫܘܠܛܢܐ، حاكم ܝܗܘܐ ܥܒܝܕܗ، ܐܝܢܐ ܗܠܐ ܒܝܕ ܪܘܚܐ ܕܥܒܕܘܬܐ ܟܐ ܥܒܕ ܗܘܐ، ܟܐ، ܡܘ ܐܡܪܚ، ܓܘܓ ܗܘܐ، ܚܝܐ ܗܘܐ. ܘܐܝܢܐ ܒܟܬܗ ܙܐ ܕܪܘܣܝܠܐ، ܐܝ ܝܠܗ ܒܪܬܐ ܕܗܝܪܘܕܣ ܐܓܪܝܦܐ ܩܕܡܝܐ، ܗܘ ܗܝܪܘܕܣ ܕܩܛܠ ܠܗ ܩܐ ܝܥܩܘܒ ܫܠܝܚܐ، ܒܬ ܚܕ ܩܡ ܩܪܚ ܠܗ ܓܘ ܩܦܠܐܘܢ ܟܡܐ ܝܗܘܐ، ܐܝܡܢ ܕܒܝܩ ܠܗ ܩܛܠ ܠܗ ܩܐ ܚܕܟܡܐ ܡܢ ܟܪܣܛܝܢ̈ܐ ܡܢܗ ܝܥܩܘܒ ܫܠܝܚܐ. ܒܪܬܐ ܕܗܘ ܝܗܘܐ. ܐܝܟ ܕܝܠܗ ܒܐܡܪܐ ܓܘ ܩܦܠܐܘܢ 12 ܓܪܓܐ ܕ1 ܘ2، ܗܪ ܕܦܪܟܣܝܣ ܫܠܝܚ̈ܐ، ܐܚܟܝ ܩܐ ܡܕܟܪܬܐ ܕܝܠܗ ܒܐܡܪܐ، ܒܗܐ ܥܕܢܐ ܗܝܪܘܕܣ ܡܠܟܐ، ܐܘ ܗܝܪܘܕܣ ܐܘ ܝܠܗ، ܕܒܝܩ ܠܗ ܠܚܕܟܡܐ ܐܢܫ̈ܐ ܡܢ ܥܕܬܐ ܠܥܒܕܐ ܒܝܫܬܐ ܐܠܗ، ܩܛܠ ܠܗ ܒܣܝܦܐ ܠܝܥܩܘܒ ܐܚܘܢܐ ܕܝܘܚܢܢ. ܐܘ ܗܘ. ܒܪܬܐ ܕܗܘ ܝܗܘܐ ܐܝܐ ܕܪܘܣܝܠܐ. Okay. ܪܒܐ ܨܦܝܝ. ܐܢܝ ܐܬܐ ܠܗܘܢ ܚܕ ܝܘܡܐ ܓܘ ܩܨܪܐ، ܡܒܝܘܢܐ ܒܐܡܪܐ ܪܒܐ ܓܗ̈ܐ ܚܫ ܠܗܘܢ ܟܣܠܗ، ܝܬܒ ܠܗܘܢ ܡܢܗ، ܡܢ ܦܘܠܘܣ ܒܩܘܪܐ ܡܢܗ، ܣܒܒ ܝܕܥܝ ܗܘܘ ܠܫܢܐ ܕܝܗ، ܠܫܢܐ ܝܘܢܝܐ، ܐܝܬ ܟܐ ܗܡܙܡܝ ܗܘܘ ܡܢܗ. ܘܫܡܥ ܠܗܘܢ ܡܢܗ ܗܡܙܡܢ̈ܐ ܒܘܬ ܗܝܡܢܘܬܐ ܒܝܫܘܥ ܡܫܝܚܐ. ܟܕ ܗܡܙܘܡܐ ܝܗܘܐ ܒܘܬ ܙܕܝܩܘܬܐ، ܘܫܘܪܐ ܠܗ ܦܘܠܘܣ ܗܡܙܘܡܐ ܒܘܬ ܙܕܝܩܘܬܐ ܘܕܒܩܬܐ ܕܓܢܐ، ܝܥܢܝ temperance، عفة، ܘܙܕܝܩܘܬܐ، ܐܢܫܐ ܙܕܝܩܐ ܘصالحة ܘܕܘܙ، ܘܒܘܬ ܕܝܢܬܐ ܕܒܬ ܐܬܝܐ، ܝܥܢܝ ܕܝܢܬܐ ܐܚܪܝܬܐ ܕܐܝܬܢ ܕܝܢܬܐ. ܙܕܥ ܠܗ ܦܠܝܟܣ، ܐܡܝܪܗ: ܐܕܝܐ ܣܝ، ܐܝܡܢ ܕܗܘܝ ܠܝ ܦܪܣܬ ܒܬ ܫܕܪܢ ܒܬܪܘܟ. ܐܝܡܢ ܡܛܐ ܠܗ ܠܕܐܢܝ ܡܢܕܝܢ̈ܐ، ܦܠܝܟܣ ܝܗܘܐ ܚܕ ܐܢܫܐ ܣܒܒ ܐܡܪܐ ܪܒܐ ܝܗܘܐ، ܐܢܐ ܗܬܠܝ ܝܗܘܐ، ܕܐܟܝ ܕܐܝܬܢܚ، ܗܐ ܡܢ ܕܐܢܝ، ܠܐ، ܡܢ ܕܐܢܝ ܫܘܠܢ̈ܐ ܠܐ، ܐܢܐ ܒܥܝ ܗܘܐ ܒܘܣܡܐ ܝܗܘܐ ܐܚܟܝ، ܒܥܝ ܗܘܐ ܙܘ ܡܢܕܝ ܘܐܢܝ ܦܝܠܐ ܝܗܘܐ ܒܬܪ ܐܢܐ ܕܥܠܡܐ ܐܚܟܝ. ܗܐ، ܦܒܘܬ ܕܐܗܐ ܐܢ ܗܡܙܡܝܬ̈ܐ ܚܕܟܐ ܟܐ ܙܪܩܝ ܗܘܘ ܠܗ ܗܘܢܗ، ܟܐ ܚܕܫܝ ܗܘܘ ܠܗ. ܫܡܥܝܬܘܢ، ܗܐ. ܒܗܝܒܝ ܗܘܐ ܦܠܝܟܣ ܫܩܠ ܗܘܐ ܪܫܘܬ ܡܢ ܦܘܠܘܣ. ܒܣ ܦܠܝܟܣ ܕܝܗܘܐ ܒܐܬܝܐ ܗܡܙܘܡܐ ܡܢ ܦܘܠܘܣ، ܗܠܐ ܒܕܡܘ ܠܗ، ܒܕܡܘ، ܐܘܐ ܐܡܪܐ ܩܕ ܦܘܠܘܣ ܝܗܒܠܗ ܪܫܘܬ، ܡܚ ܐܕܝܐ ܗܡܙܘܡܐ ܚܘ ܒܪܛܝܠ، ܝܐ ܚܝܘ ܕܝ، ܐܢܐ ܡܘ ܝܡܪܝ، ܚܕ ܡܘ ܝܡܪܝ ܗܘܐ، ܚܕ ܚܒܪܐ ܐܝܬܠܗܘܢ، ܐܟܪܡܢܐ، ܗܐ، ܐܟܪܡܢܐ ܚܝܘ، ܠܐ ܝܕܥܢ ܡܘܕܝ ܡܢ ܕܐܝܐ. ܦܐ ܐܝܐ ܡܒܝܘܢܐ ܦܠܝܟܣ ܒܥܝ ܗܘܐ ܩܕ ܦܘܠܘܣ ܚܕ ܪܫܘܬ، ܣܒܒ ܕܐܟܝ ܕܐܡܪܝ، ܫܘܚܠܦ ܠܗ موقف ܦܠܝܟܣ ܡܢ ܦܘܠܘܣ، ܣܒܒ ܐܝܡܢ ܝܕܥ ܠܗ ܩܕ ܐܘܐ ܝܠܗ مواطن روماني، ܘمواطن روماني ܐܝܟ ܕܐܡܪܝ، ܠܐ ܗܘܝܐ ܗܘܐ ܦܝܫܐ ܓܘܢܓܪܐ ܘܠܐ ܚܘܬܡܐ، ܐܠܐ ܥܒܝܕܐ محاكمة عادل، ܐܝܡܢ ܫܩܠ ܗܘܐ حكم حسب عقوبة ܕܝܗ ܕܝܗܘܐ ܥܒܝܕܐ ܚܕ جريمة ܕܪܩܘܒܠ دولة ܘܕܪܩܘܒܠ ܬܢܐ، ܗܝ ܥܕܢܐ ܝܗܒܐ ܠܗ ܗܘ حكم. ܒܘܬ ܐܗܐ ܟܐ ܫܕܪ ܗܘܐ ܒܬܪܗ ܡܢ ܥܕܢܐ ܠܥܕܢܐ ܗܡܙܡ ܗܘܐ ܥܡܗ. ܣܒܒ ܒܥܝ ܗܘܐ ܒܪܛܝܠ ܫܩܠ ܗܘܐ ܡܢܗ ܪܫܘܬ. ܒܣ ܦܠܝܟܣ ܒܥܝ ܗܘܐ ܪܫܘܬ، ܠܐ ܒܥܝ ܗܘܐ ܦܘܪܩܢܐ ܡܢ ܦܘܠܘܣ. ܠܐ ܒܥܝ ܗܘܐ ܦܘܪܩܢܐ ܘܗܝܡܢܘܬܐ، ܦܘܪܩܢܐ ܕܝܫܘܥ ܡܫܝܚܐ، ܐܝܢܐ ܒܥܝ ܗܘܐ ܪܫܘܬ. Okay. ܡܢ ܒܬܪ ܬܪܝ ܫܢ̈ܐ، ܚܙܝ ܡܢ ܬܪܝ ܫܢ̈ܐ ܦܝܫܠܗ ܦܘܠܘܣ ܬܡܐ. ܬܪܝ ܫܢ̈ܐ ܓܘ سجن ܬܡܐ. ܡܢ ܒܬܪ ܬܪܝ ܫܢ̈ܐ ܦܝܫܠܗ ܫܘܚܠܦܐ ܦܠܝܟܣ. ܦܠܝܟܣ ܩܡ ܢܩܠܝ ܠܗ، ܩܡ ܡܘܝܢ ܠܗ ܚܕ حاكم ܐܚܪܢܐ ܫܘܦ. ܘܐܬܐ ܠܗ ܠܫܘܦܗ ܦܘܪܣܝܘܣ ܦܣܬܘܣ. ܦܘܪܣܝܘܣ ܦܣܬܘܣ ܒܠܬܝܢܝ ܠܐܟܐ ܝܠܗ ܦܪܩܝܘܣ ܦܗܣܛܘܣ. ܐܚܪܢܐ ܟܠ ܠܫܢܐ ܚܒܨ ܠܗ، ܥܪܒܝܬ ܚܕ ܡܢܕܝ ܐܚܪܢܐ ܒܐܡܪܝ ܠܗ ܚܘܬ. ܐܝܢܐ ܗܘ ܫܝ ܦܘܪܣܝܘܣ ܦܣܬܘܣ. ܦܣܬܘܣ، ܐܝܟ ܦܠܝܟܣ ܕܝܗܘܐ ܡܥܢܝܘܗ سعيد، ܦܣܬܘܣ ܝܥܢܝ ܡܥܢܝܘܗ عيد. ܥܪܒܝܐ ܡܬܝ ܫܡܐ عيد. عيد، ܥܐܕܐ، ܐܝ، ܥܐܕܐ، عيد، ܦܣܬܘܣ. ܐܝܢܐ ܦܠܝܟܣ ܒܐܡܪܐ ܩܐ ܡܫܦܪܬܐ ܠܟܣ ܝܗܘܕܝ̈ܐ، ܓܢܗ ܒܥܝܐ ܡܫܦܪ ܗܘܐ ܠܗ، ܡܚܒ ܗܘܐ ܠܗ ܡܢ ܝܗܘܕܝ̈ܐ، ܫܒܝܩ ܠܗ ܠܦܘܠܘܣ ܓܘ ܒܝܬ ܐܣܝܪ̈ܐ، ܠܐ ܩܡ ܪܦܝ ܠܗ. ܩܡ ܫܒܩ، ܐܦܢ ܕܠܐ ܝܗܘܐ ܚܙܐ ܠܗ، ܠܝܬ ܚܕ تهمة ܥܠܘܗ، ܠܝܬ ܚܕ جريمة ܥܠܘܗ، ܐܝܢܐ ܒܐܡܪܐ ܫܒܝܩ ܠܗ ܩܐ ܒܘܬ ܚܛܪ ܝܗܘܕܝ̈ܐ. ܒܐܗܐ ܦܨܠܐ ܦܪܩܐ ܝܠܗ، ܒܣ ܚܙܐ ܠܢ ܕܐܟܝ ܒܕܝܢܘܢܐ ܟܠܝܐ ܝܠܗ ܦܘܠܘܣ ܩܡ ܕܝܘܢ ܕܦܠܝܟܣ، ܒܫܟܝܐ ܝܢܐ ܝܗܘܕܝ̈ܐ ܥܠܘܗ ܘܐܘܢ دفاع ܥܒܕܐ ܝܠܗ ܐܝ ܬܪܝ، ܘܚܪܬܐ ܬܠܬܐ، ܕܐܟܝ ܒܬܦܩܐ ܝܠܗ ܦܠܝܟܣ ܘܒܟܬܗ ܒܦܘܠܘܣ ܠܒܢܘܫܗ، ܘܪܒܐ ܓܗ̈ܐ، ܐܬܪܝ ܐܘܐ ܢܝܫܐ ܕܝܗ ܝܗܘܐ ܒܥܝܐ ܗܘܐ ܒܪܛܝܢ ܦܘܠܘܣ، ܠܐ ܩܕ ܗܡܢ ܗܘܐ ܒܡܪܢ ܝܫܘܥ ܡܫܝܚܐ. ܐܝܐ ܟܠܗ ܓܘ ܩܣܪܝܐ. ܐܕܝܐ ܒܐܙܠܚ ܩܦܠܐܘܢ ܕ25. ܓܘ ܩܦܠܐܘܢ ܕ25 ܒܐܡܪܐ ܝܠܗ ܗܕܟܐ: ܡܢ ܒܬܪ ܬܠܬܐ ܝܘܡܢ̈ܐ ܡܛܐ ܠܗ ܦܣܬܘܣ ܠܐܬܪܐ، ܘܣܝܩ ܠܗ ܡܢ ܩܣܪܝܐ ܠܐܘܪܫܠܡ. ܩܡ ܚܫ ܠܗ ܠܐܘܪܫܠܡ. ܐܬܐ ܠܗܘܢ ܠܟܣܠܗ ܓܘܪ̈ܢܐ ܕܟܗܢ̈ܐ ܘܪ̈ܫܢܐ ܕܝܗܘܕܝ̈ܐ ܓܘ ܐܘܪܫܠܡ. ܘܡܘܩܪܒ ܠܗܘܢ ܐܠܗ ܩܒܠܝܬ̈ܐ ܥܠ ܦܘܠܘܣ. ܐܗܐ، ܐܘܐ حاكم ܚܕܬܐ ܐܬܝܐ ܝܠܗ، ܕܘܠ ܓܘ ܐܘܪܫܠܡ ܬܝܡܘܢ ܐܙܠܚ، ܦܪܣܬ ܝܠܗ، ܩܘܠܚ، ܡܩܕܚ ܠܗ ܦܝܠܡ ܕܦܘܠܘܣ ܩܡܘ. ܫܟܚ ܥܠܘܗ. ܩܡ ܠܗܘܢ ܚܫ ܠܗܘܢ ܫܟܝ ܠܗܘܢ ܥܠ ܦܘܠܘܣ. ܛܠܒ ܠܗܘܢ ܡܢܗ، ܚܙܝ ܠܐܟܐ، ܚܙܝ خباثة ܕܝܗ. ܛܠܒ ܠܗܘܢ ܡܢܗ ܕܥܒܕ ܚܕܐ ܛܒܬܐ، ܐܡܝܪܗܘܢ: ܝܐ حاكم، ܐܚܪܢܐ ܡܚܝ ܠܗܘܢ ܡܫܚܐ ܒܝܗ، ܐܢ ܥܒܕܬ ܚܕܐ ܨܦܝܘܬܐ ܪܒܐ ܓܘܪܬܐ ܒܬ ܥܒܕܬ ܩܬܢ، ܐܢ ܫܕܪܬ ܠܗ ܦܘܠܘܣ ܠܐܟܐ ܠܐܘܪܫܠܡ. ܩܡܘ؟ ܩܕ ܡܬܝ ܟܡܝܢܐ ܐܝܟ ܕܒܥܝ ܗܘܐ ܕܝܗܘܐ ܒܘܣܐ ܩܕ ܩܛܠܝ ܠܗ ܒܐܘܪܚܐ. ܡܒܝܘܢܐ ܦܣܬܘܣ ܝܕܝܥܐ ܝܗܘܐ ܡܢ ܦܠܝܟܣ، ܡܢ ܕܘܟܐ ܐܢܐ، ܩܕ ܐܝܬ ܗܘܐ ܗܕܟܐ ܡܢܕܝ. ܣܒܒ ܒܬܟܪܝܬܘܢ ܐܡܝܪܘܢ ܩܐ ܦܝܠܝܟܣ ܝܕܥ ܠܗ ܒܝܗ، ܩܕ ܗܕܟܐ ܒܥܝ ܥܒܕ ܡܢ ܗܕܟ ܩܡ ܠܒܠ ܠܗ ܒ200 ܗܢܐ ܪ̈ܟܒܐ، ܒܬܟܪܝܬܘܢ ܒجيش ܓܘܪܐ ܩܡ ܠܒܠܝ ܠܗ ܡܢ ܐܘܪܫܠܡ ܠܩܣܪܝܐ. ܛܠܒ ܠܗܘܢ ܓܘ ܝܗܘܕܝ̈ܐ ܐܬܝ ܠܗܘܢ ܓܢܝܗܝ ܥܒܝܕܐ ܠܗܘܢ ܐܢܐ، ܐܡܝܪܘܢ ܒܥܒܕܬ ܚܕ ܨܦܝܘܬܐ ܪܒܐ ܓܘܪܬܐ ܥܠܢ ܐܢ ܫܕܪܬ ܠܗ ܦܘܠܘܣ ܠܐܟܐ ܠܐܘܪܫܠܡ، ܣܒܒ ܗܕܘܪ ܝܗܘܐ ܕܥܒܕܝ ܒܘܨܐ ܥܠܗ ܘܩܛܠܝ ܠܗ. ܩܕ ܦܘܪܚܐ، ܗܘܢ ܓܘ ܦܘܪܚܐ ܘܩܛܠܝ ܠܗ. ܓܘܘܒ ܠܗ ܦܣܛܘܣ: ܦܘܠܘܣ ܦܝܫܐ ܝܠܗ ܢܛܝܪܐ ܓܘ ܩܣܪܝܐ، ܘܐܢܐ ܒܓܢܝ ܒܬ ܐܙܠܢ ܬܡܐ ܒܓܠܕܘܬܐ. ܫܒܘܩܘܢ ܚܕܟܡܐ ܡܢ ܪ̈ܫܢܘܟܘܢ ܐܬܝ ܥܡܝ ܘܡܚܙܝ ܩܒܠܝܬܝܗܝ ܥܠ ܦܘܠܘܣ، ܥܠ ܕܐܗܐ ܐܢܫܐ، ܐܢ ܥܒܝܕܐ ܝܠܗ ܡܢܕܝ ܚܠܛܐ. ܠܐ، ܠܐ ܫܕܪܢ ܠܐܟܐ. ܐܝܢܐ ܐܢܐ ܒܬ ܐܙܠܢ ܒܬܪ ܚܕܟܡܐ ܝܘܡܢ̈ܐ، ܐܬܝܬܘܢ ܡܢܝ، ܒܥܝ ܐܬܝ ܡܢܝ ܚܕܟܡܐ ܓܘܪ̈ܢܘܟܘܢ ܬܡܐ، ܡܚܙܝ، ܣܒܒ ܓܪܓ ܓܘ ܗܢܐ ܗܘܝܐ، ܓܘ محكمة ܗܘܝܐ، ܡܢܕܝ رسمي ܗܘܐ. ܝܬܒ ܠܕܗܘ كرسي محاكمة، ܓܘ ܕܗܝ محاكمة ܡܩܕܡܝܬܘܢ ܡܢܕܪܫ شكوى ܕܝܘܟܘܢ. ܡܢ ܒܬܪ ܕܦܝܫ ܠܗ ܬܡܐ ܡܢ 8 ܗܠ 10 ܝܘܡܢ̈ܐ ܓܘ ܐܘܪܫܠܡ ܝܥܢܝ، ܨܠܐ ܠܗ ܠܩܣܪܝܐ، ܚܫ ܠܗ ܐܘܦ ܗܘ ܠܩܣܪܝܐ. ܘܒܝܘܡܐ ܐܚܪܢܐ ܬܝܒ ܠܗ ܥܠ ܟܘܪܣܝܐ ܕܕܝܘܢ ܘܦܩܝܕ ܠܗ ܕܡܝܬܝ ܠܗ ܦܘܠܘܣ. ܚܕ ܡܢ ܕܐܟܝ ܕܐܡܪܝ ܡܢ مهام ܪܒܐ ܐܢܢܩܝܐ ومهمة ܕحكام الرومان ܝܗܘܐ ܐܝܐ. ܓܪܓ ܝܬܒ يوميا ܠكرسي القضاء ويحكم بين الناس. ܐܬܝ ܗܢܐ، ܩܛܝ ܠܗ ܕܝܘܢ ܘܝܗܒܠ ܗܩܘܬܐ ܩܐ ܕܗܘ ܕܐܝܬ ܠܗ ܗܩ ܘܫܩܠ ܬܘܠܐ ܕܗܘ ܕܝܠܗ ܙܠܝܡܐ. ܐܘܟܝ. ܐܝܡܢ ܕܐܬܐ ܠܗ ܦܘܠܘܣ، ܓܡܝܥ ܠܗܘܢ ܝܗܘܕܝ̈ܐ ܠܚܕܪ̈ܘܢܗ، ܐܢܝ ܕܨܠܝܐ ܝܗܘܘ ܡܢ ܐܘܪܫܠܡ، ܡܘܝܐ ܠܗܘܢ ܪܒܐ ܩܒܠܝܬ̈ܐ ܩܫܝ̈ܐ ܥܠܗ، ܐܝܢܐ ܠܐ ܡܨܝ ܠܗܘܢ ܡܙܒܘܛܐ ܡܢܕܝ. ܡܘܚ ܡܢ ܫܘܪܝ ܠܗ ܡܢܕܪܫ ܐܢ تهم ܒܥܒܕܐ ܒܘܬ ܚܒܛܐ ܝܠܗ ܘܓܘܫܐ ܝܠܗ ܘܠܐ ܝܕܥܢ ܡܘܕܝ ܝܠܗ ܒܥܒܕܐ، ܐܝܢܐ ܠܐ ܡܨܝ ܠܗܘܢ ܡܬܒܬܝ. ܡܙܒܛܐ ܠܐ ܒܥܝܐ، ܠܐ ܝܠܗ ܫܪܛ ܐܡܪܢ ܦܠܢ ܗܕܟܐ ܘܦܠܢ ܗܕܟܐ ܝܠܗ ܘܗܕܟܐ ܝܠܗ ܘܗܕܟܐ، ܐܝܢܐ ܡܙܒܛ. ܐܘܟܝ. ܠܐ ܡܨܝ ܠܗܘܢ ܡܙܒܛܝ ܗܘܐ ܚܕ ܡܢܕܝ. ܗܝܓܗ ܓܘܘܒ ܠܗ ܦܘܠܘܣ ܘܐܡܝܪܗ، ܒܬܪ ܕܩܒܠ ܠܗܘܢ ܐܢܝ شكوى ܩܘܕܡܐ ܠܗܘܢ، ܗܝܓܗ ܦܘܠܘܣ ܐܝܬ ܠܗ ܗܩܘܬܐ، متهم ܝܠܗ، ܓܘܘܒ ܠܗ ܘܐܡܝܪܗ: ܠܐ ܝܘܢ ܚܛܝܐ ܥܠ ܢܡܘܣܐ، ܘܠܐ ܥܠ ܗܝܟܠܐ، ܘܠܐ ܥܠ ܩܣܪ. ܐܢܐ ܬܠܬܐ ܡܢܕܝܢ̈ܐ مهم ܝܢܐ. ܠܐ ܕܪܩܘܒܠ ܢܡܘܣܐ ܚܛܝܐ ܝܘܢ، ܠܐ ܕܪܩܘܒܠ ܗܝܟܠܐ، ܘܠܐ ܕܪܩܘܒܠ ܩܣܪ ܡܠܟܐ ܚܘܟܡܐ. ܐܝܢܐ ܦܣܛܘܣ ܟܕ ܒܒܥܝܐ ܕܕܪܐ ܡܢܬܐ ܠܝܗܘܕܝ̈ܐ، ܐܡܝܪܗ ܠܦܘܠܘܣ: ܒܥܝܬ ܕܐܣܩܬ ܠܐܘܪܫܠܡ ܘܬܡܐ ܦܝܫܬ ܕܝܢܐ ܩܡܝ ܥܠ ܕܐܢܝ ܩܒܠܝܬ̈ܐ؟ ܒܥܝ ܗܘܐ ܝܥܢܝ ܥܒܕ ܗܘܐ ܩܐ ܝܗܘܕܝ̈ܐ، ܝܥܢܝ ܐܡܪ ܚܙܝܡܘܢ، ܝܥܢܝ ܐܢܐ ܠܐ ܡܘܫܝܐ ܝܘܢ ܕܝܘܟܘܢ، طلب ܕܝܘܟܘܢ، ܐܘܟܝ، ܐܝܢܐ ܓܪܓ ܒܩܪܢ ܒܣܒܒ ܐܝܐ عدالة، ܗܘ ܒܥܝܐ. ܓܘܘܒ ܠܗ ܦܘܠܘܣ: ܐܢܐ ܐܕܝܐ ܟܠܝܐ ܝܘܢ ܩܡ ܟܘܪܣܝܐ ܕܕܝܘܢ ܕܩܣܪ. ܐܝܟܐ ܕܘܠܐ ܝܠܗ، ܝܥܢܝ واجب ܝܠܗ، ܐܝܟܐ ܕܘܠܐ ܝܠܗ ܐܠܝ ܕܦܝܫܢ ܕܝܢܐ. ܠܐ ܝܘܢ ܥܒܝܕܐ ܚܪܒܐ ܠܝܗܘܕܝ̈ܐ، ܕܐܟܝ ܒܓܢܘܟ ܪܒܐ ܨܦܝܝ ܟܐ ܝܕܥܬ. ܐܢ ܥܒܝܕܐ ܝܘܢ ܡܢܕܝ ܚܪܒܐ ܕܚܫܚ ܠܡܘܬܐ، ܠܐ ܝܘܢ ܡܚܦܘܠܐ ܕܡܝܬܢ. ܐܝܢܐ ܐܢ ܐܢܝ ܩܒܠܝܬ̈ܐ ܕܦܝܫܐ ܝܢܐ ܡܘܝܐ ܥܠܝ ܒܝܕ ܝܗܘܕܝ̈ܐ ܠܐ ܝܢܐ ܫܪܝܪ̈ܐ، ܐܘܦ ܚܕ ܠܐ ܡܨܐ ܕܣܦܝ ܠܝ ܐܠܗ. ܐܡܝܪܗ ܩܐ حاكم: ܠܝܬ ܠܘܟ ܗܩܘܬܐ ܣܦܬ ܠܝ ܠܗ، ܐܢܐ ܠܐ ܝܘܢ ܥܒܝܕܐ ܚܕ ܐܢܐ. ܩܡ ܩܣܪ ܒܥܝܢ ܕܟܠܢ. ܒܕܐܝܐ جملة ܦܘܠܘܣ ܟܠ ܡܢܕܝ ܩܡ ܥܒܕ ܠܗ. ܥܒܕ ܠܗ ادعاء إنه ܒܥܝ ܟܠܐ ܩܡ ܩܣܪ. ܘܐܝܬ ܠܗ ܗܩܘܬܐ ܡܣܒܒ مواطن روماني ܝܗܘܐ، ܗܕܟܐ ܝܗܘܐ ܩܢܘܢܐ. ܩܡ ܩܣܪ ܒܥܝܢ ܟܠܢ. ܝܥܢܝ ܐܢܐ ديوان ܕܝܝ، دعوة ܕܝܝ ܡܪܘܡܘܢ ܠܩܣܪ، الإمبراطور، ܓܘ ܪܘܡܐ. ܩܡ ܩܣܪ ܒܥܝܢ ܟܠܢ. ܗܝܓܗ ܦܣܛܘܣ ܡܢ ܒܬܪ ܕܗܘܡܙܡ ܠܗ ܥܡ ܡܘܬܒܐ، ܥܡ ܕܗܝ محكمة ܟܠܗ، ܡܘܬܒܐ ܕܕܝܢ̈ܐ ܕܝܗܘܐ ܬܝ حكام، ܓܘܘܒ ܠܗ: ܒܥܝܬ ܟܠܬ ܩܡ ܩܣܪ؟ ܟܣ ܩܣܪ ܒܬ ܐܙܠܬ. طلب ܕܝܘܟ ܐܘܟܝ ܝܠܗ، ܐܢܬ ܝܘܬ مواطن روماني ܘܐܝܬ ܠܘܟ ܗܩܘܬܐ ܒܫܘ. ܒܬ ܐܙܠܬ. فإذن حكم ܝܗܘܐ ܐܗܐ، ܩܕ ܦܘܠܘܣ ܒܬ ܦܐܫ ܫܘܕܪܐ ܠܕܝܘܢܐ ܕܩܣܪ. ܒܕܐܗܐ ܡܘܟܡ ܠܗ ܦܬ ܝܗܘܕܝ̈ܐ، ܗܐ؟ ܩܛܝܥ ܠܗ ܟܠ ܗܝܒܝ ܕܝܗܝ ܕܐܢ ܚܘܫܒ̈ܐ ܚܪܒܐ ܕܒܥܝ ܗܘܘ ܩܛܠܝ ܗܘܘ ܠܗ. ܦܪܩ ܠܗ ܐܝܐ ܕܒܝܪܐ، ܘܐܘܦ ܙܐ ܬܡܐ محلياً ܗܝܟ ܚܕ ܠܐ ܡܨܐ حاكم ܥܠܗ، ܣܒܒ ܥܒܕ ܠܗ ادعاء ܟܣ ܩܣܪ. ܡܢ ܒܬܪ ܚܕܟܡܐ ܝܘܡܢ̈ܐ ܗܘܐ ܠܗ، ܐܝܐ ܠܐܟܐ ܦܘܠܘܣ ܩܡ ܦܣܛܘܣ ܝܗܘܐ ܟܠܝܗܝ. ܐܝܢܐ ܦܘܠܘܣ ܒܛܠܒܐ ܕܟܠܐ ܩܡ ܕܝܘܢ ܕܩܝܣܪ ܩܪܝܐ ܠܢ. ܐܕܝܐ ܐܓܪܝܦܐ ܡܠܟܐ ܘܒܟܬܗ ܒܪܢܝܣ ܣܓܒܘܪܐ ܠܦܣܛܘܣ. ܚܪܬܐ ܦܘܠܘܣ ܩܡ ܐܓܪܝܦܐ ܘܦܣܛܘܣ. ܐܕܝܐ ܒܬ ܚܙܚ. ܐܡܪܐ ܡܢ ܒܬܪ ܚܕܟܡܐ ܝܘܡܢ̈ܐ ܨܠܐ ܠܗܘܢ ܐܓܪܝܦܐ، ܠܐܟܐ ܐܓܪܦܐ، ܐܓܪܦܐ ܐܡܪܐ، ܐܓܪܝܦܐ ܫܡܗ، ܡܠܟܐ ܘܒܟܬܗ ܒܪܢܝܩܐ، ܐܝܢ ܒܪܢܝܣ، ܒܪܢܝܣܐ ܝܠܗ، ܠܩܣܪܝܐ ܠܬܦܩܐ ܒܦܣܛܘܣ. ܐܘܐ ܐܓܪܝܦܐ ܝܗܘܐ ܡܠܟܐ، ܐܡܪܝ ܐܝܬܢ ܪܒ ܐܠܦ̈ܐ ܓܘܪ̈ܢܐ ܕܥܣܟܪ، ܐܝܬܠܗܘܢ ܫܠܝܛ̈ܐ، حكام، ܘܐܝܬܢ ܡܠܟ̈ܐ، ܘܚܪܬܐ ܒܪܫ ܟܠ ܩܣܪ. ܐܝܐ ܝܗܘܐ نظام إداري الإمبراطورية الرومانية. ܐܘܟܝ. ܐܘܐ ܡܠܟܐ ܐܓܪܝܦܐ ܝܗܘܐ ܠܟܠ فلسطين وسوريا ܒܥܕܢܐ. ܡܠܟܐ ܝܗܘܐ، ܘܟܠ ܐܢܝ حكام ܝܗܘܐ ܚܘܬ ܕܝܗ. ܐܢܝ حكام ܕمناطق ܘܐܘܦ ܙܐ رؤساء ܕجيش الروماني ܕܝܗܘܐ ܓܘ ܟܠ ܕܐܢܝ ܓܒܢ̈ܐ. ܦܐ ܐܗܐ ܐܬܐ ܠܗ ܡܣܒܒ ܐܘܐ حاكم ܚܕܬܐ ܝܠܗ، ܡܒܝܘܢܐ ܐܝܬ ܗܘܐ ܠܗܘܢ ܕܘܣܬܘܬܐ ܘܚܙܡܝܘܬܐ ܙܐ، ܐܬܐ ܠܗ ܠܬܦܩܐ ܒܝܗ، ܦܝܫܐ ܟܣܠܗ. ܟܕ ܦܝܫ ܠܗܘܢ ܟܣܠܗ ܪܒܐ ܝܘܡܢ̈ܐ، ܐܓܪܝܦܐ ܘܒܟܬܗ، ܟܣ ܦܣܛܘܣ. ܐܡܝܪܗ ܦܣܛܘܣ ܠܐܓܪܝܦܐ ܡܠܟܐ: ܐܝܬ ܚܕ ܐܢܫܐ ܐܣܝܪܐ ܠܐܟܐ، ܦܝܫܐ ܡܢ ܥܕܢܐ ܕܦܝܠܝܟܣ، ܡܢ ܩܕܡ ܡܢܝ، ܗܘ حاكم ܩܕܡ ܡܢܝ، ܐܝܬܢ ܚܕ ܐܢܫܐ، ܐܢ سجين، ܐܝܡܢ ܕܙܝܠ ܠܝ ܠܐܘܪܫܠܡ، ܩܡ ܡܕܥܝ ܠܝ ܒܘܬ ܕܝܗ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܕܝܗܘܕܝ̈ܐ ܘܛܠܒ ܠܗܘܢ ܕܦܐܫ ܕܝܢܐ. ܐܢܐ ܓܘܘܒ ܠܝ ܐܠܝܗܝ: ܠܐ ܝܠܗ ܥܕܬ ܕܪ̈ܗܘܡܝܐ ܠܕܝܢܐ ܠܚܕ ܐܢܫܐ ܡܢ ܩܕܡ ܕܟܠܐ ܦܬܐ ܓܘ ܦܬܐ ܥܡ ܩܘܠܢ̈ܐ ܕܥܠܘܗ. ܐܡܝܪܝ ܩܬܢ ܐܢܐ ܠܐ ܡܨܢ، ܐܚܢܢ ܥܕܬ ܕܝܢ، نظام ܕܝܢ، عرف ܕܝܢ ܝܠܗ ܕܪ̈ܗܘܡܝܐ، ܐܢܫܐ ܠܐ ܡܨܢ ܕܝܢܢ ܐܡܪܢ ܗܐ ܗܕܟܐ ܝܠܗ ܚܪܒܐ ܝܠܗ، ܐܠܐ ܐܬܝܬܘܢ ܟܠܝܬܘܢ ܦܬܐ ܩܡ ܦܬܐ ܘܝܗܒܝܬܘܢ شكوى ܕܝܘܟܘܢ ܘܐܘܢ ܙܒܛܢ. ܦܐܡܪܐ، ܐܡܪܐ ܝܠܗ ܩܐ ܡܠܟܐ: ܐܢܐ ܗܕܟܐ ܐܡܝܪܝ ܩܬܗ ܕܗܘܝ ܠܗ ܦܪܣܬ ܠܓܘܘܒܐ ܥܠ ܡܢܕܝ ܕܦܝܫܐ ܝܠܗ ܐܡܝܪܐ ܥܠܗ. ܓܪܓ ܐܚܢܢ ܦܬܐ ܦܬܐ ܩܕ ܗܘ ܐܢܫܐ ܡܨܐ ܓܘܘܒ ܥܠ ܡܢܕܝ ܕܝܢܐ، ܥܠ تهم ܕܝܢܐ ܒܕܪܝܐ ܥܠܘܗ. ܐܝܡܢ ܐܬܐ ܠܗܘܢ ܠܐܟܐ، ܐܝ ܟܠܗ ܦܣܛܘܣ ܐܡܪܐ ܝܠܗ ܩܐ ܐܓܪܝܦܐ، ܐܝܡܢ ܐܬܐ ܠܗܘܢ ܠܐܟܐ ܕܠܐ ܥܪܩܠܬܐ ܒܝܘܡܐ ܐܚܪܢܐ ܝܬܒ ܠܝ ܥܠ ܟܘܪܣܝܐ ܕܕܝܘܢ ܘܦܩܝܕ ܠܝ ܕܡܝܬܝ ܠܐܢܫܐ ܠܟܣܠܝ. ܝܬܒ ܠܝ ܠܟܘܪܣܝܐ ܕܕܝܘܢ ܝܘܡܐ ܬܪܝ، ܝܥܢܝ واجبܘܬܝ ܥܒܝܕܐ ܠܝ. ܬܪܐ ܐܢܐ، ܝܥܢܝ ܒܥܝ ܡܕܥ ܩܐ ܡܠܟܐ ܐܢܐ ܠܐ ܝܘܢ ܥܒܝܕܐ، ܠܐ ܝܘܢ إهمال ܥܒܝܕܐ واجبܘܬܝ. ܥܒܝܕܘܢ ܓܘ ܕܐܗܐ مسألة ܟܠ ܡܢܕܝ، ܝܘܡܐ ܬܪܝ حالاً ܝܬܒ ܠܝ ܠܕܝܘܢ ܘܥܒܝܕ ܠܝ ܐܢܐ. ܐܘܟܝ. ܐܝܡܢ ܕܩܝܡ ܠܗܘܢ ܩܘܠܢ̈ܗ ܠܗܡܙܘܡܐ ܥܠܗ، ܠܐ ܡܘܚܙܐ ܠܗܘܢ ܚܕܐ ܒܝܫܬܐ ܒܝܗ، ܐܝܟ ܕܣܦܝܪܐ ܝܘܢ ܗܘܐ. ܐܝܡܢ ܕܫܘܪܐ ܠܗܘܢ ܒܩܘܠܐ ܠܐ ܚܙܐ ܠܝ ܚܕ جريمة ܥܠܘܗ ܕܝܠܗ ܥܒܝܕܐ. ܐܝ ܐܝܬ ܗܘܐ ܚܕܟܡܐ ܢܘܩܙ̈ܐ ܘܕܘܪ̈ܫܐ ܒܘܬ ܬܘܕܝܬܐ ܕܓܢܗ. ܐܝܢܐ مسائل ܕܝܗ ܝܗܘܐ ܟܠܗ ܒܘܬ ܕܝܢ ܕܝܗ. ܠܝܬ، ܠܐ ܝܗܘܐ ܚܕ جريمة ضد الدولة، ܚܕ ܓܢܒܘܬܐ، ܚܕ ܩܛܠܐ، ܚܕ عصيان، ܠܐ، ܠܝܬ ܗܘܐ ܚܕ. ܘܒܘܬ ܚܕ ܐܢܫܐ، ܝܗܘܐ ܒܘܬ ܬܘܕܝܬܐ ܕܝܗ، ܘܒܘܬ ܚܕ ܐܢܫܐ ܫܡܗ ܝܫܘܥ ܕܡܝܬ ܠܗ، ܐܝܢܐ ܦܘܠܘܣ ܒܐܡܪܐ ܝܠܗ ܕܚܝܐ ܝܠܗ. ܐܡܝܪܗ ܒܘܬ ܕܐܢܝ ܡܢܕܝܢ̈ܐ. ܟܕ ܠܐ ܡܨܢ ܗܘܐ ܠܣܚܣܘܝܐ ܥܠ ܕܐܢܝ ܫܘܠܐ، ܣܒܒ ܠܐ ܫܘܠܐ، ܝܥܢܝ ܐܢܝ ܡܢܕܝܢ̈ܐ ܛܢ ܐܡܢܝ ܒܘܫ ܕܘܣ ܝܗܘܐ، ܐܡܢܝ ܒܘܫ ܓܠܛܐ، ܘܠܐ ܝܠܗ ܫܘܠܐ ܕܝܝ. ܒܘܩܪܝ ܡܢܗ ܐܢ ܒܥܝ ܗܘܐ ܕܐܙܠ ܗܘܐ ܠܐܘܪܫܠܡ ܘܬܡܐ ܦܐܫ ܗܘܐ ܕܝܢܐ. ܐܢ ܒܥܝ ܗܘܐ، ܐܡܪܝ ܩܬܗ ܐܢܬ ܐܙܠܬ ܕܡܨܬ ܒܥܝ ܩܐ ܦܘܠܘܣ، ܒܥܝܬ ܐܙܠܬ ܩܕ ܦܝܫܬ ܕܝܢܐ ܠܦܘܬ ܕܝܘܢ ܕܬܘܕܝܬܐ ܕܝܗܘܕܝ̈ܐ؟ ܐܝܢܐ ܗܘ ܟܐ ܒܥܝ ܕܦܐܫ ܢܛܝܪܐ ܗܠ ܕܦܐܫ ܕܝܢܐ ܩܡ ܩܣܪ. ܐܝܢܐ ܗܘ ܠܐ ܛܠܒ ܠܗ ܩܡ ܩܣܪ. ܗܝܓܗ ܦܩܝܕ ܠܝ ܕܦܐܫ ܢܛܝܪܐ ܗܠ ܕܫܕܪܢ ܠܟܣ ܩܣܪ. ܐܝܐ ܟܠܗ تقرير ܝܗܒܠܗ ܦܣܛܘܣ حاكم ܩܐ ܡܠܟܐ ܐܓܪܝܦܐ ܒܘܬ ܕܐܗܐ ܐܢܫܐ سجين ܕܝܗ ܦܘܠܘܣ. ܐܡܝܪܗ ܐܓܪܝܦܐ ܠܦܣܛܘܣ: ܐܘܦ ܐܢܐ ܒܥܝܢ ܕܫܡܥܢ ܠܐܗܐ ܐܢܫܐ. ܡܒܝܘܢܐ ܐܓܪܝܦܐ ܕܫܡܝܥܐ ܝܗܘܐ ܒܣ، ܣܒܒ ܦܘܠܘܣ ܒܕܘܙܘܬܐ ܗܘܐ ܠܗ مشهور، ܣܒܒ ܟܡܐ ܥܒܕ ܠܗ، ܟܡܐ سفرات ܥܒܕ ܠܗ، ܐܘܦ ܓܘ ܝܘܢܝ̈ܐ، ܓܘ ܐܣܝܐ، ܣܘܪܬ ܠܐܟܐ ܘܬܡܐ ܠܐ ܒܬ ܚܪܝܬܘܢ، ܪܒܐ ܩܡ ܠܗ مشاكل ܬܡܐ ܙܐ ܕܝܗ. ܦܐ ܐܝܬ ܗܘܐ، ܝܥܢܝ، أكيد ܐܢ ܡܠܟ̈ܐ ܘمسؤولين ܡܛܝܬܐ ܝܗܘܐ ܥܠܗ ܐܢ ܡܢܕܝܢ̈ܐ، ܣܒܒ ܟܡܐ ܓܗ̈ܐ ܐܘܦ ܬܡܐ ܫܘܩ ܩܡ ܕܪܝ ܓܘ سجن، ܒܬ ܚܪܝܬܘܢ ܓܘ ܐܦܣܘܣ ܩܡ ܠܗܘܢ ܥܠܘܗ، ܓܘ ܗܢܐ ܦܝܠܝܦܝ، ܓܘ ܠܝܛܢ، ܩܘܪܢܬܘܣ، ܓܘ ܕܘܟܢ̈ܐ. ܐܘܦ ܐܢܐ ܒܥܝܢ ܫܡܥܢ ܠܐܗܐ ܐܢܫܐ. ܓܘܘܒ ܠܗ ܦܣܛܘܣ، ܐܡܝܪܗ ܐܓܪܝܦܐ. ܓܘܘܒ ܠܗ ܦܣܛܘܣ: ܩܕܡܬܐ ܒܬ ܫܡܥܬ ܠܗ. ܩܘܕܡܐ ܒܬ ܫܡܥܬ ܠܗ. ܒܝܘܡܐ ܐܚܪܢܐ ܐܓܪܝܦܐ ܥܡ ܒܟܬܗ ܒܪܢܝܩܐ ܐܬܐ ܠܗܘܢ ܒܙܘܝܚܐ ܓܘܪܐ. ܗܠܒܬ ܡܠܟܐ ܘܡܠܟܬܐ ܐܬܐ ܠܗܘܢ رسمي، ܠܐܢܐ ܕܘܟܐ ܕحكم، ܒܙܘܝܚܐ ܓܘܪܐ، ܘܥܒܝܪܗܘܢ ܠܒܝܬ ܐܪܚܘܬܐ ܥܡ ܪܒ ܐܠܦ̈ܐ ܘܪ̈ܫܢܐ ܕܡܕܝܢܬܐ، ܘܦܩܝܕ ܠܗ ܦܣܛܘܣ ܦܐܫ ܡܘܬܝܐ ܦܘܠܘܣ. ܗܐ؟ إذن ܐܬܐ ܠܗ ܡܠܟܐ رسمياً، ܝܥܢܝ استقبال رسمي، ܘܐܢ ܚܠܝ̈ܐ ܣܡܘܩ̈ܐ ܟܐ ܕܪܝ ܠܗܘܢ، ܘܐܢ ܡܚܝ ܠܗܘܢ ܒܘܩ̈ܐ ܘܕܥܘܠ̈ܐ ܘܥܣܟܪ ܘܠܐ ܚܘܬܡܐ، ܟܠ ܚܕ ܡܢܕܝ رسمياً. ܐܚܪܢܐ ܡܠܟܐ ܘܡܠܟܬܐ ܕܘܢ ܐܬܝܐ، ܥܒܝܪܗܘܢ رسمياً ܓܘ ܒܝܬ ܚܘܟܡܐ، فطبعاً ܚܕ استقبال، ܚܕ ܦܚܦܚܐ ܘܛܢܛܢܐ ܓܘܪܬܐ. ܐܘܟܝ. ܐܝܡܢ ܐܬܐ ܠܗ ܦܘܠܘܣ، ܐܡܝܪܗ ܦܣܛܘܣ: ܝܐ ܐܓܪܝܦܐ ܡܠܟܐ، ܘܟܠܘܟܘܢ ܕܝܬܘܢ ܠܐܟܐ ܥܡܢ، ܒܚܙܝܐ ܝܬܘܢ ܠܐܗܐ ܐܢܫܐ، ܟܠ ܛܝܦܐ ܕܝܗܘܕܝ̈ܐ ܩܒܝܠ ܠܗܘܢ ܥܠܗ ܠܟܣܠܝ ܓܘ ܐܘܪܫܠܡ، ܐܘܦ ܠܐܟܐ ܓܘ ܩܣܪܝܐ، ܡܩܘܘܚܐ ܘܒܐܡܪܐ ܕܠܐ ܝܠܗ ܚܫܝܚܐ ܕܚܝܐ. ܐܝܢܐ ܐܢܐ ܚܙܐ ܠܝ ܕܠܐ ܝܠܗ ܥܒܝܕܐ ܡܢܕܝ ܕܚܫܚ ܠܡܘܬܐ. أكبر شهادة. ܠܐ ܝܠܗ ܚܫܝܚܐ، ܥܡ ܟܠ ܓܘܪ̈ܢܐ ܘܡܠܟܐ ܕܝܗܘܐ، ܠܐ ܝܠܗ ܚܫܝܚܐ ܚܕ ܡܢܕܝ. ܟܠ ܝܗܘܕܝ̈ܐ ܕܪܩܘܒܠ ܕܝܗ ܒܩܒܠܐ ܝܢܐ ܥܒܕܐ، ܐܝܢܐ ܐܢܐ ܠܐ ܚܙܐ ܠܝ ܫܘ ܡܢܕܝ، ܫܘ جريمة ܕܝܠܗ ܥܒܝܕܐ ܐܢܫܐ ܕܚܫܚܬܐ ܝܠܗ ܠܡܘܬܐ. ܐܝܢܐ ܣܒܒ ܒܓܢܗ ܛܠܒ ܠܗ ܕܦܐܫ ܕܝܢܐ ܒܝܕ ܩܣܪ، ܐܢܐ ܩܛܥ ܠܝ ܕܫܕܪܢ ܠܗ ܠܟܣ ܩܣܪ. ܗܘ ܠܐ ܝܠܗ ܥܒܝܕܐ ܫܘ ܡܢܕܝ. ܐܢ ܗܘܐ ܕܝܝ ܦܐܫ ܗܘܐ ܟܣܠܝ، ܐܢܐ ܒܪܦܢ ܗܘܐ، ܣܒܒ ܠܐ ܝܠܗ ܥܒܝܕܐ، ܠܝܬ ܥܠܗ ܫܘ ܡܢܕܝ. ܐܝܢܐ ܡܣܒܒ ܗܘ ܛܠܒ ܠܗ ܐܙܠ ܟܣ ܩܣܪ. ܠܐܟܐ ܐܝܬܢ ܪܒܐ ܦܫܩܢ̈ܐ ܕܟܬܒܐ ܩܕܝܫܐ ܐܡܪܝ ܦܘܠܘܣ ܓܠܛܐ ܥܒܕ ܠܗ، ܓܪܓ ܠܐ ܝܗܘܐ ܛܠܝܒܐ ܩܣܪ. ܐܝܢܐ ܠܐ، ܣܒܒ ܝܗܘܐ ܪܙܝܐ ܕܡܪܝܐ ܩܕ ܦܘܠܘܣ ܐܙܠ ܗܘܐ ܟܠܝ ܗܘܐ ܐܘܦ ܩܡ ܩܣܪ، ܐܘܦ ܬܡܐ ܝܗܒܠ ܗܘܐ ܣܗܕܘܬܐ ܩܐ ܡܪܢ ܝܫܘܥ ܡܫܝܚܐ. ܚܙܝܡܘܢ، ܒܬܟܪܐ ܝܬܘܢ ܐܝܡܢ ܕܡܪܢ ܝܫܘܥ ܡܫܝܚܐ ܒܬܪ ܕܦܘܠܘܣ ܢܦܠ ܠܗ ܕܪܡܣܘܩ ܘܥܒܪܗ ܬܡܐ ܘܚܪܬܐ ܩܐ ܚܢܢܝܐ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܓܘ ܚܙܘܐ، ܩܘ ܣܝ ܬܡܐ ܠܐܟܐ، ܘܚܢܢܝܐ ܐܡܝܪܗ: ܗܘ ܐܢܫܐ ܫܡܝܥܐ ܝܘܢ ܒܣ، ܫܐܘܠ ܝܗܘܐ ܗܠ ܗܝܓܗ ܫܡܗ. ܐܘܐ ܐܬܝܐ ܝܠܗ ܗܕܟܐ ܥܒܕ ܒܓܘܒܝ̈ܐ ܕܝܘܟ، ܕܒܩ ܠܗܘܢ، ܠܒܠ ܠܗܘܢ، ܐܘܐ ܕܪܩܘܒܠ ܝܠܗ. ܐܡܝܪܗ: ܠܐ، ܐܗܐ ܐܢܐ ܓܘܒܝ ܠܝ ܕܗܘܐ ܡܐܢܐ ܩܬܝ، ܘܐܗܐ ܒܕ ܝܗܒܠ ܣܗܕܘܬܐ ܩܬܝ ܓܘ ܝܗܘܕܝ̈ܐ ܘܐܡܘܬ̈ܐ ܘܩܡ ܡܠܟ̈ܐ. ܓܘ ܝܗܘܕܝ̈ܐ ܥܒܕ ܠܗ، ܐܢܝ ܟܡܐ، ܐܢܝ ܓܘ ܕܐܢܝ ܩܦܠܐܘܢ ܚܙܐ ܠܢ. ܓܘ ܐܡܘܬ̈ܐ ܥܒܕ ܠܗ. ܩܡ ܡܠܟ̈ܐ. ܐܕܝܐ ܩܡ ܡܠܟܐ ܐܓܪܝܦܐ، ܘܒܬܪ ܚܕܟܐ ܩܡ ܕܗܘ ܡܠܟܐ ܒܘܫ ܓܘܪܐ ܕܗܘ ܙܒܢܐ ܕܝܗܘܐ ܩܣܪ. فܐܗܐ ܝܗܘܐ ܪܙܝܐ ܕܡܪܝܐ. ܐܗܐ ܝܗܘܐ ܪܙܝܐ ܕܡܪܝܐ ܐܠܗܐ. ܘبالضبط ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܗܘܝܐ ܝܠܗ. ܠܝܬ ܠܝ ܡܢܕܝ ܩܛܝܐ ܕܟܬܒܢ. ܐܡܪܐ ܐܝܢܐ ܠܐ ܝܕܥܢ، ܫܕܪܢ ܠܩܣܪ ܕܢܛܝ، ܐܝܢܐ ܠܐ ܝܕܥܢ ܡܘ ܟܬܒܢ ܩܐ ܩܣܪ. ܣܒܒ ܡܘ ܟܬܒܢ ܐܗܐ ܐܢܫܐ ܡܘ ܐܝܬܢ ܥܠܗ. ܣܒܒ ܐܢܐ ܡܢܕܝܢ̈ܐ ܕܝܢܐ ܐܡܪܐ ܝܗܘܕܝ̈ܐ، ܐܢܐ ما تاكل، ما ܠܐ ܐܟܠܝ ܟܣ ܩܣܪ. ܐܢܐ ܐܘܐ ܫܚܡ ܠܗ ܗܝܟܠܐ، ܝܥܢܝ ܡܘ ܫܚܡ ܠܗ ܗܝܟܠܐ؟ ܡܘܕ ܗܢܐ ܕܓܘܗ، ܡܘܕ جريمة ܝܠܗ مدنية، ܫܘ جريمة ܝܠܗ؟ ܫܚܡ ܠܗ ܗܝܟܠܐ ܝܥܢܝ ܡܘ. ܘܐܘܐ ܠܐ ܝܕܥܢ ܠܐ ܝܠܗ ܒܕܒܩܐ، ܗܢܐ، عادات ܕܝܢ. ܝܥܢܝ مسائل اجتماعية ܕܝܘܟܘܢ، ܐܢܐ ܠܐ ܝܠܗ جريمة ܐܢܐ ܐܙܠ ܟܬܒܢ ܩܕ ܓܘ محكمة ܡܬܚ ܠܗ. ܝܥܢܝ ܡܝܬܐ ܒܬ ܩܝܡܝ. ܐܘܢ ܕܘܠ ܗܡܘܢܐ ܡܝܬܐ ܒܬ ܩܝܡܝ. ܝܥܢܝ ܚܠܛ ܚܙܪ ܡܝܬܐ ܠܐ ܡܩܡ ܐܬܝ ܥܒܕܝ انقلاب ܫܩܠܝ ܠܗ ܟܡܐ ܡܢܗ. ܝܥܢܝ ܙܝܕܘܣ حقيقة ܐܢܝ ܐܢܫ̈ܐ ܗܘܢܢ̈ܐ ܝܗܘܘ. ܗܡ ܡܢ ܩܕܡ ܗܕܐ، ولو ܠܐ ܝܗܘܘ ܡܗܘܡܢ̈ܐ، ܐܝܢܐ غير ܗܘܢܢ̈ܐ ܐܢܫ̈ܐ ܝܗܘܘ. غير ܐܢܫ̈ܐ ܟܐܢ عادلين، عدالة مدنية. ܗܪ ܐܕܝܘܡ ܝܘܡܐ ܕܚܙܝܐ ܐܕܝܘܡ ܪܘܦܢܝܐ ܝܠܗ ܟܠܗ ܕܐܢܝ ܝܢܐ. ܐܕܝܘܡ ܝܘܡܐ ܙܐ ܒܚܙܝܐ ܚܕ ܠܐ ܡܗܘܡܢܐ، ܐܝܢܐ ܡܢ ܚܕ ܓܒܐ ܪܒܐ عادل ܝܠܗ. عدالة ܐܝܬ ܠܗܘܢ ܐܢܫ̈ܐ. ܕܗܘ ܓܒܐ ܐܚܪܢܐ ܕܐ ܐܝܡܢ ܕܓܕܪܝ ܪܒܐ ܚܪܒܐ، ܐܝ ܪܘܦܢܝܐ، ولو ܒܪܒܐ هدوء. ܐܝ ܩܛܝ ܠܗ ܐܝܟ ܕܝܢܐ ܐܕܝܘܡ ܒܩܛܥܝ ܘܦܪܙ ܠܗ، ܐܝܡܢ ܐܡܪܐ ܝܘܚ ܚܕܟܡܐ ܕܦܠܚܝ ܓܘ ܕܐܢܝ ܦܒܪܝܩܐ ܠܐܟܐ ܐܡܪܐ ܐܕܝܐ ܦܪܙ ܠܗ ܗܕܟܐ ܚܠܝܡܐ، ܐܝ ܩܛܝ ܠܗ ܒܡܝܐ. فبالضبط ܐܢܐ ܕܐ ܒܪܢܫܐ ܦܪܡܝ ܠܗ ܒܗܢܐ، ܠܐ، ܢܝ، ܒܦܪܐ، ܒܦܪܐ، فܐܢܫܐ، ܐܘܟܝ. ܪܒܐ ܨܦܝܝ. ܠܝܬ ܠܝ ܡܢܕܝ ܩܛܝܐ ܕܟܬܒܢ ܒܘܬ ܕܝܗ ܩܐ ܡܪܝ ܩܣܪ. ܒܘܬ ܐܗܐ ܡܘܝܐ ܠܝ ܩܡܘܟ، ܒܐܡܪܐ ܝܠܗ ܩܡܘܟܘܢ، ܩܐ ܕܐܢܝ ܓܘܪ̈ܢܐ ܕܝܢܐ ܝܬܝܒ̈ܐ ܘܐܓܪܝܦܐ ܡܠܟܐ، ܘܣܗܡܐ ܙܘܕܐ ܩܡܘܟ ܝܐ ܡܠܟܐ ܐܓܪܝܦܐ، ܣܒܒ ܗܘ ܒܘܫ ܓܘܪܐ ܝܠܗ ܡܢܗ، ܕܡܢ ܒܬܪ ܐܗܐ ܨܚܨܝܬܐ ܗܘܐ ܠܝ ܡܢܕܝ ܕܟܬܒܢ. ܐܚܬܘܢ ܗܝܪܝܬܘܢ ܩܕ ܟܬܒܢ ܚܕ ܡܢܕܝ ܩܐ ܩܝܣܪ ܐܝܡܢ ܕܫܕܪܢ ܠܗ ܟܣܠܗ. ܣܒܒ ܒܚܙܝܐ ܝܘܢ ܠܐ ܝܠܗ ܚܕ ܫܘܠܐ ܫܪܝܪܐ ܕܫܕܪܚ ܚܕ ܐܣܝܪܐ ܘܠܐ ܡܚܙܚ ܩܒܠܝܬܐ ܕܥܠܗ، ܠܐ ܡܚܙܚ ܡܘܕܝ ܝܠܗ تهمة ܕܝܗ. ܘܠܐ ܕܐܟܝ ܬܐܡܪ ܕܐܟܝ ܩܡ ܥܒܕܝܬܘܢ سجن ܠܥܕ، ܟܐ ܝܠܗ تهمة ܕܝܗ؟ ܒܕܐܗܐ ܦܪܩܐ ܝܠܗ ܩܦܠܐܘܢ ܕ25. ܗܕܐ ܒܐܙܠܚ ܠܩܦܠܐܘܢ 26. ܨܚܚܐ ܕ26، ܣܗܕܘܬܐ ܕܦܘܠܘܣ ܩܡ ܐܓܪܝܦܐ. ܐܕܝܐ ܠܐܟܐ ܦܘܠܘܣ، ܐܓܗ ܠܝܬܢ، ܠܐ ܥܒܕ دفاع ܠܓܢܗ ܣܒܒ ܠܐ ܝܠܗ محكمة. ܦܘܠܘܣ ܒܩܪܝܐ ܝܘܢ ܐܕܝܐ ܣܒܒ ܒܥܝ ܫܡܥܝ ܠܐܟܐ، ܐܚܟܝ ܒܥܝ ܫܡܥܝ ܥܠܗ ܚܙܝ ܡܘܕܝ ܝܠܗ رسالة ܕܝܗ ܐܢܫܐ. ܐܢܬ ܡܘܕܝ ܝܠܗ رسالة ܕܝܘܟ؟ ܡܘܕܝ ܝܠܗ وظيفة ܕܝܘܟ؟ ܡܘܕܝ ܝܠܗ ܢܝܫܐ، هدف ܕܝܘܟ؟ ܠܐ ܡܣܒܒ ܐܝܬܢ ܚܕ تهمة، ܠܐ. ܡܢ ܗܕܟ ܠܐ ܡܘܝܐ ܠܗܘܢ ܐܢ ܕܝܗܘܐ ܒܩܒܠܐ، مشتكين ܥܠܗ ܠܐ ܡܘܝܐ ܠܗܘܢ. ܐܘܟܝ. ܒܘܬ ܕܐܗܐ ܐܕܝܐ ܝܬܝܒܐ ܝܢܐ ܟܠ، ܠܐ ܡܢܫܚ ܐܘܐ، ܐܗܐ مشهد ܕܚܕ ܣܘܕܢܐ، ܐܗܐ سيناريو، ܡܠܟܐ ܐܓܪܝܦܐ ܡܢ ܟܠ ܕܐܢܝ ܓܘܪ̈ܢܐ ܘܪ̈ܫܢܐ ܕܥܣܟܪ ܘضباط ܘܓܘܪ̈ܢܐ ܕܡܕܝܢܬܐ، ܐܚܪܢܐ ܗܘܣܐ ܓܘܪܬܐ ܝܗܘܐ. ܝܥܢܝ ܒܠܟܐ ܪܒܐ ܐܢܫ̈ܐ ܝܗܘܘ ܝܬܝܒ̈ܐ ܓܘ ܕܗܘ ܕܝܘܢ ܚܢܐ ܓܘܪܬܐ، ܘܦܘܠܘܣ ܩܡ ܩܪܝ ܠܗ ܓܘ ܦܠܓܐ، ܘܩܡ ܠܗ ܦܣܬܘܣ ܕܝܗܘܐ ܐܘܢ حاكم ܕܡܕܝܢܬܐ، ܘܩܡ ܡܩܪܒ ܠܗ ܦܘܠܘܣ ܩܡ ܟܠ ܒܕܐܢܝ ܗܡܙܡܢ̈ܐ ܕܚܙܝܐ ܠܢ ܫܡܝܥܐ ܠܢ. ܐܕܝܐ ܒܫܪܚ ܩܦܠܐܘܢ 26 ܕܝܠܗ ܚܪܬܐ، ܐܝܢܐ ܒܚܫܒܢ ܒܘܫ ܨܦܝܝ ܝܠܗ ܥܒܕܚ ܚܕ ܡܢܝܚܬܐ ܚܪܬܐ، ܒܬ ܕܥܪܚ ܩܕ ܟܡܠܚ ܠܗ. ܐܙܠܚ ܠܩܕܡܐ ܒܕܐܗܐ ܩܦܠܐܘܢ ܕ26. ܚܙܐ ܠܢ ܓܘ ܦܪܩܬܐ ܕܩܦܠܐܘܢ ܕ25 ܕܐܟܝ ܓܡܝܥ ܠܗܘܢ ܟܠ ܓܘܪ̈ܢܐ ܕܝܗܘܕܝ̈ܐ ܕܪ̈ܗܘܡܝܐ ܕܡܕܝܢܬܐ ܕܩܝܣܪܝܐ ܘܡܕܝܢܬ̈ܐ ܐܚܪ̈ܢܐ ܘܓܘܪ̈ܢܐ ܕܥܣܟܪ ܘܪ̈ܫܢܐ ܕܪ̈ܗܘܡܝܐ ܘܡܠܟܐ ܐܓܪܝܦܐ ܥܡ حاكم ܝܢ ܫܠܝܛܐ ܕܩܝܣܪܝܐ ܦܣܬܘܣ، ܘܬܒ ܠܗܘܢ ܟܠ ܒܚܕ ܐܝܩܪܐ ܓܘܪܐ، ܘܩܪܐ ܠܗܘܢ ܠܦܘܠܘܣ، ܡܘܟܠܐ ܠܗܘܢ ܒܝܢܬܝܗܝ ܩܕ ܗܡܙܡ. ܦܫܪܘܝܐ ܝܠܗ ܩܦܠܐܘܢ ܕ26، ܒܐܡܪܐ ܝܠܗ ܐܓܪܝܦܐ ܬܡܐ ܡܠܟܐ طبعا ܕܝܠܗ ܝܬܝܒܐ، ܐܡܝܪܗ ܠܦܘܠܘܣ: ܐܝܬܠܘܟ ܦܣܣܐ ܕܓܘܘܒܬ ܒܘܬ ܓܢܘܟ. ܗܝܓܗ ܦܘܠܘܣ ܦܘܫܛܐ ܠܗ ܐܝܕܗ ܘܫܘܪܐ ܠܗ ܠܗܡܙܘܡܐ ܘܐܡܝܪܗ: ܝܐ ܡܠܟܐ ܐܓܪܝܦܐ، ܐܢܐ ܪܒܐ ܒܚܕܝܐ ܝܘܢ ܕܟܠܢ ܩܡܘܟ ܐܕܝܘܡ ܘܓܘܘܒܢ ܥܠ ܟܠ ܩܒܠܝܬ̈ܐ ܕܝܗܘܕܝ̈ܐ ܕܒܥܒܕܐ ܝܢܐ ܥܠܝ. ܒܘܫ ܙܘܕܐ ܕܐܢܬ ܟܐ ܝܕܥܬ ܟܠ ܥܝܕܐ، ܝܢ ܥܕܬܐ، ܥܝܕܐ ܘܕܘܪܫܐ ܕܝܗܘܕܝ̈ܐ. ܒܘܬ ܐܗܐ ܦܪܦܘܠܐ ܝܘܢ ܒܝܘܟ ܕܫܡܥܬ ܠܝ ܒܡܟܝܟܘܬܐ ܕܒܝܢܐ، ܝܢ ܒܝܢܐ. ܝܥܢܝ ܡܪܝܟܐ ܕܒܝܢܘܟ ܘܫܡܥܬ ܠܝ. ܟܠ ܝܗܘܕܝ̈ܐ ܟܐ ܝܕܥܝ ܕܐܟܝ ܚܝܐ ܠܝ، ܗܐ ܡܢ ܝܠܘܬܝ ܓܘ ܐܘܡܬܐ ܕܓܢܝ، ܐܘܦ ܠܐܟܐ ܓܘ ܐܘܪܫܠܡ، ܟܐ ܝܕܥܝ ܠܝ ܡܢ ܚܕ ܙܒܢܐ ܝܪܝܟܐ. ܘܐܢ ܒܥܝ ܟܐ ܡܨܝ ܝܗܒܝ ܣܗܕܘܬܐ ܒܘܬ ܕܝܝ، ܕܒܝܘܠܦܢܐ ܩܫܝܐ ܕܬܘܕܝܬܢ ܚܝܐ ܝܘܢ ܐܝܟ ܚܕ ܦܪܝܫܐ. ܦܘܠܘܣ ܝܗܘܐ ܡܢ ܦܪ̈ܝܫܝܐ، ܦܪܝܫܐ، فريسي ܝܗܘܐ، ܩܡ ܦܐܫ ܡܫܝܚܝܐ. ܘܐܕܝܐ ܣܒܒ ܕܐܝܬ ܠܝ ܗܝܒܝ ܒܩܘܠܐ ܕܐܠܗܐ ܥܒܕ ܠܗ ܥܡ ܐܒܗ̈ܬܢ، ܦܝܫܐ ܝܘܢ ܕܝܢܐ ܐܕܝܘܡ. ܐܢܐ تهمة ܕܝܝ ܝܠܗ ܡܢ ܣܒܒ ܐܝܬ ܠܝ ܗܝܒܝ ܒܩܘܠܐ ܕܐܠܗܐ ܥܒܕ ܠܗ ܩܐ ܐܒܗ̈ܬܢ، ܕܐܡܝܪܗ ܒܬ ܡܢ ܙܪܥܘܟ ܒܬ ܩܐܡ ܥܠ ܟܘܪܣܝܘܟ ܗܘ ܕܡܠܟܐ ܕܒܬ ܡܪܥܐ ܠܥܡܝ ܝܣܪܝܠ، ܡܠܬ ܝܣܪܝܠ، ܡܫܝܚܐ ܦܪܘܩܐ. ܗܘ ܩܘܠܐ ܕ12 ܫܒܛ̈ܐ ܒܗܝܒܝ ܝܢܐ ܕܚܙܝ ܠܗ ܬܘܡܡܐ، ܟܕ ܐܢܝ ܒܣܓܕܐ ܠܐܠܗܐ ܚܦܝܛܐܝܬ، ܒܠܝܠܐ ܘܒܝܘܡܐ. ܝܐ ܡܠܟܐ ܐܓܪܝܦܐ، ܒܘܬ ܐܗܐ ܗܝܒܝ ܕܐܝܬ ܠܝ، ܝܗܘܕܝ̈ܐ ܒܩܒܠܐ ܝܢܐ ܥܠܝ. ܒܕܐܗܐ مقدمة ܬܢܚ، ܒܕܐܗܐ premissa، ܒܕܐܗܐ مقدمة، ܒܥܐ ܠܗ ܦܘܠܘܣ ܫܠܝܚܐ ܢܝܚܐ ܢܝܚܐ ܥܒܪ ܫܪܐ ܐܓܗ ܡܟܪܘܙ، ܒܚܙܝܬܘܢ ܐܕܝܐ ܡܟܪܙ. ܐܓܗ ܣܗܕܘܬܐ ܒܝܗܒܐ ܝܠܗ ܩܐ ܝܫܘܥ ܡܫܝܚܐ، ܩܡ ܡܠܟܐ ܐܓܪܝܦܐ ܘܟܠܢ ܓܘܪ̈ܢܐ ܕܪ̈ܗܘܡܝܐ ܕܝܗܘܐ ܬܡܐ. ܩܡܘܕܝ ܒܚܫܒܐ ܝܬܘܢ ܚܕ ܡܢܕܝ ܕܠܐ ܐܬܐ ܠܗܡܘܢܐ ܐܢ ܐܠܗܐ ܡܩܡ ܡܝ̈ܬܐ؟ ܒܚܫܒܐ ܝܬܘܢ ܝܠܗ ܚܕ ܡܢܕܝ ܕܠܐ ܝܠܗ ممكن ܐܢܫܐ ܗܡܢ ܒܝܗ، ܩܒܠ ܠܗ، ܩܕ ܐܠܗܐ ܡܨܐ ܡܩܝܡ ܡܝ̈ܬܐ؟ ܡܢܕܪܫ ܩܝܡܬܐ ܕܡܝ̈ܬܐ. ܫܪܝܪܐܝܬ ܐܢܐ ܒܓܢܝ ܚܕܐ ܥܕܢܐ ܩܛܥ ܠܝ ܒܠܒܝ ܕܘܠܐ ܗܘܐ ܕܥܒܕܢ ܗܘܐ ܪܒܐ ܕܠܩܘܒܠܘܬܐ ܥܠ ܫܡܐ ܕܝܫܘܥ ܢܨܪܝܐ. ܫܘܪܐ ܠܗ تاريخ ܘܡܪܗ. ܘܡܘܕܘܝܐ، ܗܝܟ ܦܘܠܘܣ ܫܠܝܚܐ ܠܐ ܝܠܗ ܢܟܝܪܐ، ܗܡܫܐ ܕܟܝܪܐ ܝܠܗ ܐܝܐ، ܩܕ ܐܢܐ ܝܘܢ ܗܘܐ ܚܕ ܐܢܫܐ ܕܪܩܘܒܠ ܝܫܘܥ ܡܫܝܚܐ، ܐܢܐ ܝܘܢ ܗܘܐ ܗܕܟܐ ܚܛܝܐ، ܐܢܐ ܝܘܢ ܗܘܐ ܕܪܩܘܒܠ، ܐܝܢܐ ܫܟܝܪܐ ܫܡܐ ܕܡܪܝܐ، ܗܘ ܩܡ ܡܚܙܐ ܠܝ ܫܪܪܐ ܘܐܕܝܐ ܡܨܝܢ ܩܕ ܗܡܢܢ. Okay. ܘܥܒܕ ܠܝ ܐܗܐ ܡܢܕܝ ܓܘ ܐܘܪܫܠܡ. ܕܪܐ ܠܝ ܪܒܐ ܩܕܝܫ̈ܐ، ܚܕ ܡܢ ܐܘܦ ܙܐ ܫܡܢ̈ܐ ܕܟܐ ܦܝܫܝ ܗܘܘ ܩܪܝܐ ܒܝܗ ܡܫܝܚܝ̈ܐ ܕܩܕܡܬܐ ܩܕܝܫ̈ܐ. ܓܘ ܒܝܬ ܐܣܝܪ̈ܐ ܒܫܘܠܛܢܐ ܕܫܩܝܠ ܠܝ ܡܢ ܓܘܪ̈ܐ ܕܟܗܢ̈ܐ. ܘܐܝܡܢ ܕܦܝܫܝ ܗܘܘ ܩܛܝܠܐ، ܐܢܐ ܟܐ ܣܙܓܪܢ ܗܘܐ ܥܡ ܩܛܘܠܐ. ܐܝܡܢ ܕܩܛܠܝ ܗܘܘ ܩܐ ܕܐܢܝ ܩܕܝܫ̈ܐ، ܐܢܐ ܟܐ ܣܙܓܪܢ ܗܘܐ، ܝܥܢܝ موافق ܝܘܢ ܗܘܐ. ܥܒܝܕܢ ܟܠ ܐܢܐ ܡܢܕܝܢ̈ܐ. ܪܒܐ ܓܗ̈ܐ ܟܐ ܐܙܠܢ ܗܘܐ ܡܢ ܟܢܘܫܬܐ ܠܟܢܘܫܬܐ ܠܬܠܘܡܐ، ܩܕ ܬܠܡܢ ܗܘܐ ܠܗ، عقوبة ܥܒܕܢ ܗܘܐ ܠܗ. ܘܟܐ ܥܒܕܢ ܗܘܐ ܚܝܠܐ ܥܠܝܗܝ ܕܓܕܦܝ ܗܘܘ. ܟܐ ܥܒܕܢ ܗܘܐ ܚܝܠܐ ܠܩܕܝܫ̈ܐ، ܠܬܒܥܢ̈ܐ ܕܝܫܘܥ ܢܨܪܝܐ ܩܕ ܓܕܦܝ ܗܘܘ، ܝܥܢܝ ܫܒܩܝ ܗܘܘ، ܝܥܢܝ تجديف ܥܒܕܝ ܗܘܘ ܠܝܫܘܥ ܡܫܝܚܐ ܘܕܥܪܝ ܗܘܘ ܡܢ ܕܗܝ ܐܘܪܚܐ. ܣܒܒ ܡܠܝܐ ܝܘܢ ܗܘܐ ܟܪܒܐ ܥܠܝܗܝ. ܙܝܠ ܠܝ ܐܘܦ ܠܡܕܝܢܬܐ ܡܕܝܢܬ̈ܐ ܐܚܪ̈ܢܐ ܠܟܡܘܪܝܗܝ. ܫܩܝܠ ܠܝ ܫܘܠܛܢܐ ܘܦܣܣܐ ܡܢ ܓܘܪ̈ܐ ܕܟܗܢ̈ܐ ܘܙܝܠ ܠܝ ܠܕܪܡܣܘܩ ܒܘܬ ܐܗܐ ܢܝܫܐ. ܟܠ ܡܪܗ. ܒܦܠܓܐ ܕܝܘܡܐ ܒܐܘܪܚܐ، ܝܐ ܡܠܟܐ، ܚܙܐ ܠܝ ܒܗܪܐ ܡܢ ܫܡܝܐ، ܒܘܫ ܒܗܪܢܐ ܡܢ ܒܗܪܐ ܕܫܡܫܐ، ܡܒܪܘܩܐ ܠܚܕܪ̈ܘܢܝ ܘܠܚܕܪ̈ܘܢܐ ܕܐܢܝ ܕܝܗܘܘ ܥܡܝ. ܟܠܢ ܢܦܠ ܠܢ ܥܠ ܐܪܥܐ، ܘܫܡܥ ܠܝ ܩܠܐ ܒܐܡܪܐ ܐܠܝ ܒܠܫܢܐ ܐܪܡܝܐ: ܫܐܘܠ، ܫܐܘܠ، ܩܡܘܕܝ ܝܘܬ ܟܡܘܪܝ؟ ܐܢܐ ܒܘܩܪܝ: ܡܢܝ ܝܘܬ ܡܪܝ؟ ܘܡܪܢ ܓܘܘܒ ܠܗ: ܐܢܐ ܝܘܢ ܝܫܘܥ ܗܘ ܕܐܢܬ ܟܡܘܪܗ ܝܘܬ. ܐܝܢܐ ܩܘ ܘܟܠܝ ܥܠ ܐܩܠܬܘܟ. ܦܝܫ ܠܝ ܚܙܝܐ ܐܠܘܟ ܕܓܒܢܘܟ ܦܠܚܐ ܘܣܗܕܐ ܥܠ ܡܢܕܝܢ̈ܐ ܕܚܙܐ ܠܘܟ ܡܢܝ، ܘܥܠ ܡܢܕܝܢ̈ܐ ܕܗܕܝܪܐ ܝܘܢ ܕܡܚܙܢܘܟ. ܐܢܐ ܗܡܙܡܢ̈ܐ ܕܝܫܘܥ. ܒܬ ܦܨܢܘܟ ܡܢ ܛܝܦܐ ܕܝܗܘܕܝ̈ܐ ܘܡܢ ܐܡܘܬ̈ܐ ܕܫܕܘܪܘܟ ܝܘܢ ܓܘܝܗܝ، ܕܦܬܚܬ ܥܝܢܝܗܝ ܕܕܥܪܝ ܡܢ ܚܫܟܐ ܠܒܗܪܐ، ܘܡܢ ܫܘܠܛܢܐ ܕܣܛܢܐ ܠܫܘܠܛܢܐ ܕܐܠܗܐ، ܕܩܒܠܝ ܦܘܚܠܐ ܕܚܛܝܬ̈ܝܗܝ، ܘܣܗܡܐ ܥܡ ܐܢܝ ܕܝܢܐ ܡܩܘܕܫ̈ܐ ܒܗܝܡܢܘܬܐ ܒܝܝ. ܣܗܕܘܬܐ ܙܐ ܡܘܕ جرأة ܦܘܠܘܣ ܟܠܝܐ ܝܠܗ ܩܡ ܡܠܟܐ ܘܓܘܪ̈ܢܐ ܕܪ̈ܗܘܡܝܐ، ܗܡܙܘܡܐ ܝܠܗ ܒܕܐܗܐ جرأة ܠܕܐܗܐ ܡܢܕܝ. ܘܗܕܟܐ ܝܐ ܡܠܟܐ ܐܓܪܝܦܐ، ܫܠܡ ܠܝ ܠܐܗܐ ܚܙܘܐ ܫܡܝܢܝܐ، ܡܘܟܪܙ ܠܝ ܩܕܡܝܬܐ ܠܐܢܝ ܕܓܘ ܕܪܡܣܘܩ، ܓܘ دمشق، ܘܕܓܘ ܐܘܪܫܠܡ، ܘܒܟܠ ܐܬܪܐ ܕܝܗܘܕ، ܐܘܦ ܠܐܡܘܬ̈ܐ ܢܘܟܪ̈ܝܐ، ܩܕ ܬܘܒܝ ܘܕܥܪܝ ܠܟܣ ܐܠܗܐ ܘܦܠܚܝ ܦܘܠܚܢ̈ܐ ܚܫܝܚ̈ܐ ܠܬܝܒܘܬܐ. ܐܢܐ ܡܢܕܝܢ̈ܐ ܥܒܝܕܢ. ܒܘܬ ܐܗܐ ܕܒܝܩ ܠܗܘܢ ܐܠܝ ܝܗܘܕܝ̈ܐ ܓܘ ܗܝܟܠܐ ܘܒܥܐ ܠܗܘܢ ܕܩܛܠܝ ܠܝ. ܐܝܢܐ ܐܠܗܐ ܗܘܝܪܝ ܠܗ ܗܠ ܐܗܐ ܝܘܡܐ، ܘܒܣܗܕܐ ܝܘܢ ܠܙܥܘܪܐ ܘܠܓܘܪܐ، ܘܠܐ ܝܘܢ ܒܐܡܪܐ ܡܢܕܝ ܠܒܕܪ ܡܢ ܗܘ ܕܢܒܝ̈ܐ ܘܡܘܫܐ ܐܡܝܪܗܘܢ ܕܒܬ ܗܘܐ، ܕܒܬ ܩܒܠ ܚܫܐ ܡܫܝܚܐ، ܘܒܬ ܗܘܐ ܗܘ ܩܕܡܝܐ ܕܩܐܡ ܡܢ ܓܘ ܡܝ̈ܬܐ. ܗܘ ܩܕܡܝܐ ܕܩܐܡ، ܒܘܟܪܐ ܕܩܝܡܢ̈ܐ ܡܢ ܒܝܬ ܡܝ̈ܬܐ. باكورة القائمين من الأموات ܡܫܝܚܐ. ܡܢ ܩܕܡ ܡܫܝܚܐ ܠܝܬ ܗܘܐ ܩܝܡܬܐ ܡܢ ܡܝ̈ܬܐ. ܗܘ ܡܫܝܚܐ ܗܘ ܩܕܡܝܐ ܐܝܟ ܒܪܢܫܐ ܕܦܝܫ ܠܗ ܩܛܝܠܐ ܘܩܒܝܪܐ، ܝܘܡܐ ܕܬܠܬܐ ܩܝܡ ܠܗ ܡܢ ܒܝܬ ܡܝ̈ܬܐ. ܘܗܘܐ ܠܗ ܩܬܢ، ܐܝܟ ܕܐܡܝܪܝ، ܒܘܟܪܐ ܕܩܝܡܢ̈ܐ، ܒܘܟܪܐ ܝܥܢܝ ܗܘ ܩܕܡܝܐ، باكورة، ܠܫܢܐ ܕܥܪܒܝ. ܒܘܟܪܐ ܗܘ ܩܕܡܝܐ ܕܩܝܡ ܠܗ ܡܢ ܒܝܬ ܡܝ̈ܬܐ، ܗܘܐ ܠܗ ܗܘ قدوة ܩܕܡܝܐ. ܗܐ؟ ܘܩܕ ܐܝܟ ܝܗܒܠ ܠܗ ܩܬܢ ܐܗܐ ܣܒܛܘܬܐ ܩܕ ܐܝܬ ܩܝܡܬܐ ܡܢ ܒܝܬ ܡܝ̈ܬܐ. ܘܒܬ ܡܟܪܙ ܒܗܪܐ ܠܛܝܦܐ ܕܓܢܗ ܘܠܐܡܘ̈ܬܐ ܐܚܪ̈ܝܐ. ܐܗܐ ܢܒܝܐ ܐܡܝܪܐ، ܡܫܝܚܐ ܒܬ ܐܬܐ، ܒܬ ܩܒܠ ܚܫܐ، ܘܒܬ ܡܐܬ، ܒܬ ܩܐܡ ܡܢ ܒܝܬ ܡܝ̈ܬܐ، ܒܬ ܗܘܐ ܩܕܡܝܐ ܕܩܝܡܢܐ ܡܢ ܡܝ̈ܬܐ، ܘܒܬ ܡܟܪܙ ܒܗܪܐ. ܒܗܪܐ، ܚܕ ܡܢ صفات ܝܢ ܕܝܠܝܬ̈ܐ ܐܚܪ̈ܢܐ ܕܡܫܝܚܝܘܬܐ ܝܗܘܐ ܒܗܪܐ. ܒܐܡܪܐ ܝܢܐ ܫܢܬܐ ܕ1635، ܐܝܡܢ ܕܚܫ ܠܗܘܢ 70 ܓܢܬ̈ܐ، ܪ̈ܒܢܐ ܘܐܢܫ̈ܐ ܡܢ ܟܣܠܢ، ܡܢ ܒܝܬ ܢܗܪܝܢ، ܡܢ ܥܕܬܐ ܕܝܢ، ܡܢ ܒܒܘ̈ܬܢ، ܚܫ ܠܗܘܢ ܠܨܝܢ. ܓܗܐ ܩܕܡܝܬܐ ܠܘܒܠ ܠܗܘܢ ܡܫܝܚܝܘܬܐ ܨܝܢ. ܐܝܬܢ ܚܕ ܟܬܒܐ ܒEnglish، ܐܢܐ ܬܘܪܓܡܘܢ ܠܥܪܒܝ، ܗܢ ܠܐ ܝܘܢ ܦܪܝܩܘ، ܐܢ ܟܡܐ ܫܢ̈ܐ ܦܝܫܐ ܝܠܗ ܫܒܝܩܘܢ، ܒܚܝܠܐ ܕܐܠܗܐ ܕܝ ܒܬ ܦܠܛܢ ܬܩܘܬ ܟܡܠܢ. ܪܒܐ ܗܡܙܘܡܐ ܝܠܗ ܚܕ ܢܘܟܪܝܐ، ܠܐ ܝܠܗ ܐܬܘܪܝܐ ܩܕ ܗܫܡ، ܗܡܙܘܡܐ ܝܠܗ ܒܕܐܝܢ ܡܢܕܝ بوثائق، ܡܢܕܝ ܕܝܢܐ ܥܒܝܕܐ ܐܢܝ ܓܘ ܨܝܢ. ܚܫ ܠܗܘܢ ܠܨܝܢ ܬܡܐ، ܦܝܫܠܗ ܩܪܝܬܐ ܬܘܕܝܬܐ ܡܫܝܚܝܬܐ ܓܘ ܨܝܢ، ܬܘܕܝܬܐ ܕܒܗܪܐ. ܠܐ ܝܘܢ ܒܬܚܪܐ ܗܘ ܚܒܪܐ ܨܝܢܝ، ܠܝܦܘܢ ܗܘܐ ܡܢ ܠܒܝ ܐܢ ܕܘܢ ܡܘܢܫܝܘ، ܣܒܒ ܐܢ ܟܬܪ ܬܠܬܐ، ܟܡܐ ܐܪܒܥܐ ܚܡܫܐ ܫܢ̈ܐ ܝܢܐ. المهم، ܠܐ ܝܠܗ ܒܐܬܝܐ ܠܒܠܝ. ܒܗܪܐ، ܐܘܦ ܐܝܐ ܝܠܗ ܚܕ ܡܢ صفات، ܚܕ ܡܢ ܕܝܠܝܬ̈ܐ ܘܕܝܟܬܝܒܪ ܕܐܗܐ ܕܡܫܝܚܝܘܬܐ. ܘܒܬ ܡܟܪܙ ܒܗܪܐ ܠܛܝܦܐ ܕܓܢܗ ܘܠܐܡܘ̈ܬܐ ܐܚܪ̈ܝܐ. ܟܕ ܗܕܟܐ ܓܘܘܒܐ ܝܗܘܐ ܦܘܠܘܣ ܒܘܬ ܓܢܗ، ܐܡܝܪܗ ܦܣܬܘܣ ܒܩܠܐ ܪܡܐ: ܫܘܕܢܘܟ ܦܘܠܘܣ، ܝܘܠܦܢܘܟ ܪܒܐ ܫܕܘܢܘܟ ܝܠܗ. ܗܕ ܪܒܐ ܕܘܬ ܝܠܝܦܐ، ܝܘܠܦܢܘܟ ܫܕܘܢܘܟ. ܐܝܟ ܕܐܡܪܝ ܗܘܘ ܩܬܢ ܒܒܘ̈ܬܢ، ܠܐ ܩܪܝܡܘܢ ܪܒܐ، ܫܕܢܝܬܘܢ. ܓܘܘܒ ܠܗ ܦܘܠܘܣ: ܠܐ ܝܘܢ ܫܘܕܢܐ ܝܐ ܦܣܬܘܣ ܢܨܝܚܐ، ܐܠܐ ܗܡܙܡܢ̈ܐ ܕܫܪܝܪܘܬܐ ܘܕܨܠܝܠܘܬܐ ܗܡܙܘܡܐ ܝܘܢ. ܣܒܒ ܕܡܠܟܐ ܟܐ ܝܕܥ، ܦܘܠܘܣ ܝܠܗ ܒܐܡܪܐ، ܐܓܪܝܦܐ، ܣܒܒ ܕܡܠܟܐ ܟܐ ܝܕܥ ܒܟܠ ܐܢܝ ܡܢܕܝܢ̈ܐ، ܒܘܬ ܐܗܐ ܗܡܙܘܡܐ ܝܘܢ ܒܓܘܪܐܬ ܩܡܘܗ. ܘܗܡܘܢܐ ܝܘܢ ܕܐܢܝ ܡܢܕܝܢ̈ܐ ܠܐ ܝܢܐ ܛܫܝ̈ܐ ܡܢܗ، ܣܒܒ ܠܐ ܝܢܐ ܦܝܫܐ ܥܒܝܕܐ ܒܛܫܘܐ. ܝܐ ܡܠܟܐ ܐܓܪܝܦܐ، ܚܪܬܐ ܒܐܡܪܐ ܩܐ ܡܠܟܐ، ܝܐ ܡܠܟܐ ܐܓܪܝܦܐ، ܟܐ ܗܡܢܬ ܒܢܒܝ̈ܐ؟ ܐܢܐ ܒܝܕܥܝܐ ܝܘܢ ܟܐ ܗܡܢܬ. ܦܘܠܘܣ ܕܘܠ ܒܥܐ ܚܕܟܡܐ ܒܙܒܙ ܠܗ، ܗܐ؟ ܒܥܐ ܒܙܒܙ ܠܗ ܩܐ ܡܠܟܐ، ܩܕ ܬܢܐ ܥܒܕ ܠܗ. ܓܘܘܒ ܠܗ ܐܓܪܝܦܐ: ܒܚܫܒܐ ܝܘܬ ܒܚܕܐ ܥܕܢܐ ܗܕܟܐ ܟܪܝܬܐ ܡܨܬ ܥܒܕܬ ܠܝ ܕܗܘܢ ܡܫܝܚܝܐ؟ Okay. ܓܘܘܒ ܠܗ ܦܘܠܘܣ: ܒܥܕܢܐ ܟܪܝܬܐ ܝܢ ܝܪܝܟܬܐ، ܒܛܠܒܐ ܝܘܢ ܡܢ ܐܠܗܐ ܠܐ ܐܚܟܝ ܐܢܬ، ܐܝܢܐ ܟܠ ܐܢܝ ܕܒܫܡܥܐ ܝܢܐ ܐܕܝܘܡ ܕܗܘܝ ܗܘܘ ܐܝܟ ܕܝܝ، ܫܒܘܩ ܡܢ ܕܐܢܝ ܐܣܘܪ̈ܝܐ. ܩܕ ܗܘܝ ܠܢ ܚܕܟܡܐ ܗܢܐ ܚܕ، ܗܕܟܐ ܚܕ ܚܙܘܐ، ܝܢ مشهد، ܗܢܐ ܠܕܐܗܐ ܡܢܕܝ ܕܝܠܗ ܗܘܝܐ، ܠܕܐܗܐ scenario. ܒܥܝܬ ܩܕ ܦܘܠܘܣ ܦܝܫܠܗ ܡܘܬܝܐ ܐܝܟ ܚܕ سجين، ܐܣܝܪܐ، ܐܣܝܪܐ، ܫܫܠܝܬ̈ܐ. ܠܐ ܝܗܘܐ ܡܚܝܘܬܐ، ܝܗܘܐ ܪܗܘܡܝܐ، ܐܝܢܐ ܐܣܝܪܐ ܐܣܝܪܐ ܗܘܐ. ܐܝܡܢ ܦܘܠܛ ܠܗܘܢ ܡܢ ܕܘܟܬܐ سجن، ܐܣܪܝ ܠܗ ܩܕ ܠܐ ܥܪܩ على أساس ܐܚܪܢܐ ܗܕܟܐ ܝܠܗ. ܡܘܬܝ ܠܗ ܡܘܪܢ ܬܡܐ ܗܘ ܐܣܝܪܐ، ܘܒܓܘܠܐ سجين. ܠܐ؟ ܟܠܝܐ ܝܗܘܐ ܩܡ ܡܢܝ؟ ܩܡ ܡܠܟܐ ܕܝܗܘܐ ܒܦܚܦܚܐ ܒܕܐܢܝ ܓܘܠ̈ܐ ܘܬܓܐ ܕܝܗ ܘܨܘܠܓܢ ܕܝܗ ܘܐܢܝ ܢܛܘܪ̈ܐ ܕܝܗ ܘܟܠ ܓܘܪ̈ܢܐ ܝܬܝܒܐ ܠܕܐܢܝ ܟܘܪ̈ܣܘܬܐ ܕܒܪܝܣܡ ܘܬܢܐ ܫܦܝܪܐ. ܘܗܘ ܐܝܟ ܚܕ سجين، ܒܕܐܢܝ ܓܘܠ̈ܐ ܕسجين ܘܗܢܐ، ܘܒܫܫܠܝܬ̈ܐ. ܐܝܢܐ ܒܓܘܪܐܬ ܚܙܐ ܠܢ ܕܐܟܝ ܗܡܙܘܡܐ ܝܠܗ ܩܡ ܡܠܟܐ ܐܓܪܝܦܐ. ܠܐ ܩܝܣܪ، ܡܠܟܐ ܐܓܪܝܦܐ. ܩܝܣܪ ܚܪܬܐ. ܝܥܢܝ ܡܠܟܐ ܐܓܪܝܦܐ ܝܠܗ ܡܠܟܐ ܕܗܝ منطقة، سوريا وفلسطين. ܕܪܗܘܡܝܐ. ܩܝܣܪ ܝܠܗ ܕܟܠ ܐܡܦܪܛܘܪܝܐ. ܘܕܐܟܝ ܒܚܙܝܐ ܒܟܝܕܘ ܠܗ ܐܓܪܝܦܐ ܠܗܝܡܢܘܬܐ ܒܡܘܬܐ ܕܡܫܝܚܐ ܘܩܝܡܬܗ. ܒܕܐܗܐ ܗܠܒܬ ܬܡܘܡܐ ܝܠܗ ܐܝܟ ܕܐܡܪܝ، ܚܕ ܣܗܡܐ ܡܢ ܕܗܝ ܗܡܙܡܬܐ ܕܡܪܢ ܒܕ ܝܗܒܠ ܣܗܕܘܬܐ ܩܬܗ، ܩܐ ܡܘܬܗ ܘܩܝܡܬܗ ܩܡ ܡܠܟܐ. ܒܝܗܒܐ ܝܠܗ ܐܗܐ ܣܗܕܘܬܐ. ܘܒܐܡܪܐ ܝܢܐ ܦܫܩܢ̈ܐ ܩܕ ܐܗܐ ܡܡܠܠܐ ܝܠܗ ܝܗܒܐ ܦܘܠܘܣ. ܡܡܠܠܐ، خطاب. ܝܠܗ ܚܕ تحفة أدبية، ܒܕܘܙܘܬܐ ܗܕܟ ܝܠܗ. ܚܕ تحفة، ܚܕ ܫܘܦܪܐ ܕܓܘ littéraire، ܝܥܢܝ littéraire ܝܢܐ. ܘܝܠܗ ܚܕ ܡܢ، ܦܐܫ ܚܫܝܒܐ، ܚܕ ܡܢ ܕܐܢ moment ܪܒܐ ܒܗܪܢܐ ܠܘܓܢܐ ܓܘ ܚܝܘܬܐ ܕܦܘܠܘܣ ܫܠܝܚܐ. ܐܝܐ ܟܠܝܬܐ ܠܐܟܐ ܩܡ ܡܠܟܐ ܘܐܢܐ ܗܡܙܡܢ. ܣܒܒ ܒܕ، ܐܘܦ ܩܐ ܡܠܟܐ ܒܐܡܪܐ، ܗܡܘܢܐ ܝܘܬ؟ ܒܐܡܪܐ ܝܠܗ ܡܠܟܐ ܩܡ ܒܥܝܬ ܒܕܐܗܐ ܝܪܝܟܬܐ ܥܕܢܐ ܟܪܝܬܐ ܝܪܝܟܬܐ؟ ܙܐ ܐܝܐ. ܟܣ ܓܘ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܠܝܬܢ ܥܕܢܐ ܝܪܝܟܬܐ ܘܟܪܝܬܐ. ܓܘ ܚܪܦܦܐ. ܦܘܠܘܣ ܫܠܝܚܐ ܟܠ ܗܘ ܡܢܕܝ ܕܝܗܘܐ ܐܝܬ ܗܘܐ ܠܗ، ܕܝܗܘܐ ܥܒܝܕܗ، ܕܝܗܘܐ ܝܠܝܦܗ ܘܥܒܕܗ، ܓܘ ܕܗܘ ܪܦܦܐ ܕܢܦܠ ܠܗ، ܫܘܚܠܦ ܠܗ ܟܠ ܚܝܘܬܗ. ܐܝܡܢ ܝܕܥ ܠܗ ܫܪܪܐ، ܚܕ ܪܫܐ، ܗܕܟܐ ܝܠܗ ܒܪܢܫܐ ܗܘ ܕܒܥܐ ܗܡܢ ܓܪܓ ܦܪܣܬ ܝܠܗ، ܐܢ ܥܒܪܗ ܙܚܡܬ ܝܠܗ. ܐܢ ܐܡܪ، ܗܐ ܚܪܬܐ ܚܙܚ، ܚܪܬܐ، ܚܪܬܐ، ܗܘ ܕܐܡܪ ܚܪܬܐ، ܚܪܬܐ، ܟܠ ܚܝܘܬܗ ܐܚܪܢܐ ܠܐ ܗܡܢ. ܐܝܢܐ ܗܝ ܥܕܢܐ ܕܐܠܗܐ ܕܝܠܗ ܡܚܙܘܝܐ ܩܐ ܒܪܢܫܐ ܚܕ ܢܝܫܢܩܐ، ܓܪܓ ܒܪܢܫܐ ܕܒܩ ܠܗ. ܗܝ ܦܪܣܬ ܝܠܗ ܒܛܘܪܐ ܐܚܪܢܐ ܠܐ ܐܬܝܐ. ܕܒܩ ܠܗ، ܟܡܐ ܕܗܘܝܐ ܟܪܝܬܐ. ܗܝܡܢܘܬܐ ܠܐ ܝܠܗ ܚܕ مشروع، ܚܕ ܬܪܡܝܬܐ، ܚܕ ܐܢܫܝܬܐ، ܚܕ، ܡܘ ܐܡܪܚ، ܚܕ شركة، ܚܕ مشروع ܒܥܝܚ ܥܒܕܚ، ܓܪܓ ܬܚܡܢܚ ܝܬܒܚ ܚܛܛܚ ܘܠܐ ܝܕܥܢ ܡܘܕܝ، ܠܝܬ ܗܕܟܐ ܡܢܕܝ. ܗܝܡܢܘܬܐ ܝܠܗ ܩܒܠܬ ܝܫܘܥ ܡܫܝܚܐ ܕܡܝܬ ܠܗ ܘܩܝܡ ܠܗ ܒܘܬ ܕܝܘܟ، ܘܩܕ ܗܘܐ ܠܗ ܩܕܡܝܐ ܓܘ ܩܝܡܬܐ ܒܝܬܗ ܘܒܬ ܐܬܐ ܩܐ ܕܝܢܬܐ، ܐܝܐ ܝܠܗ. ܝܢ ܠܐ ܩܒܠܬ، ܝܢ ܠܐ ܩܒܠܬ، ܠܝܬܢ ܚܕ ܗܢܝ ܐܚܪܢܐ. ܗܐ، ܗܐ ܝܢܐ، ܠܝܬܢ ܝܢܐ. ܝܢ ܗܐ، ܝܢ ܠܐ. ܝܢ ܗܐ، ܝܢ ܠܐ. ܠܝܬܢ ܝܢ ܟܘܡܐ، ܝܢ ܚܘܪܐ ܝܠܗ ܓܘ ܗܝܡܢܘܬܐ. ܠܝܬܢ رمادي، ܦܠܓܐ ܠܝܬ. ܒܘܬ ܕܐܗܐ ܦܘܠܘܣ ܒܐܡܪܐ ܝܠܗ، ܥܕܢܐ ܟܪܝܬܐ ܝܢ ܝܪܝܟܬܐ، ܒܛܠܒܐ ܝܘܢ ܡܢ ܐܠܗܐ ܠܐ ܐܚܟܝ ܐܢܬ ܝܐ ܡܠܟܐ، ܐܝܢܐ ܟܠ ܐܢܝ ܕܝܢܐ ܒܫܡܥܐ ܐܕܝܘܡ، ܕܗܘܝ ܗܘܘ ܐܝܟ ܕܝܝ، ܝܥܢܝ ܐܘܦ ܐܢܝ ܗܡܢܝ، ܐܝܢܐ ܫܒܘܩ ܠܐ ܒܥܝܢ ܗܘܝ ܡܐܝܟ ܕܝܝ ܓܘ ܫܫܠܝܬ̈ܐ، ܫܒܘܩ ܡܢ ܝܣܘܪܝ، ܝܥܢܝ ܫܫܠܝܬ̈ܐ. ܝܥܢܝ ܒܥܝܢ ܟܠ ܗܘܝܬܘܢ ܡܐܝܟ ܕܝܝ، ܗܡܢܢ̈ܐ ܒܝܫܘܥ ܡܫܝܚܐ ܘܚܝܠܢ̈ܐ ܒܕܐܗܐ ܗܝܡܢܘܬܐ، ܐܝܢܐ ܠܐ ܐܝܟ ܕܝܝ ܓܘ ܕܐܢܝ ܫܫܠܝܬ̈ܐ، ܠܐ. ܫܒܘܩ ܡܢ ܕܐܝܐ. ܥܕܐ ܐܢܝ ܫܫܠܝܬ̈ܐ، ܒܥܝܢ ܐܚܢܢ ܗܘܝܬܘܢ ܡܐܝܟ ܕܝܝ، ܐܝܢܐ ܥܕܐ ܫܫܠܝܬ̈ܐ. ܩܡ ܠܗ ܡܠܟܐ ܘܫܠܝܛܐ ܘܒܪܢܝܩܐ ܒܟܬܗ ܘܐܢܝ ܕܝܬܝܒ̈ܐ ܗܘܘ ܥܡܗ، ܩܡ ܠܗܘܢ. ܐܝܡܢ ܕܦܠܛ ܠܗܘܢ، ܗܘܡܙܡ ܠܗܘܢ ܚܕ ܥܡ ܕܗܘ ܐܚܪܢܐ ܘܐܡܝܪܗܘܢ: ܐܗܐ ܐܢܫܐ ܠܐ ܝܠܗ ܥܒܝܕܐ ܡܢܕܝ ܕܚܫܚ ܠܡܘܬܐ ܝܢ ܠسجن، ܝܢ ܠبيت أسير. ܘܠܐ ܝܠܗ ܥܒܝܕܐ، ܐܡܝܪܗܘܢ ܚܕ ܡܠܟܐ ܐܡܝܪܗ ܩܐ، ܘܠܐ ܝܠܗ ܥܒܝܕܐ ܚܕ ܗܢܐ. ܣܒܒ ܕܘܙܘܬܐ ܠܐ ܝܠܗ ܥܒܝܕܐ، ܠܝܬ ܚܕ ܗܢܐ ܡܢܕܝ. ܚܙܝܡܘܢ ܡܢܕܪܫ ܒܕܐܗܐ ܓܢ ܐܡܪܢ، ܚܙܝܡܘܢ عدالة ܘܚܙܝܡܘܢ ܗܩܘܬܐ ܕܪ̈ܗܘܡܝܐ. ܐܚܢܢ ܐܕܝܘܡ، 2000 ܫܢ̈ܐ ܒܬܪ ܡܫܝܚܐ، ܠܐ ܐܡܪܢܘܟܘܢ ܓܘ ܚܕ ܕܝܘܢ ܕܥܠܡܝܐ، ܐܝܢܐ ܐܡܪܢܘܟܘܢ ܓܘ ܕܝܘܢ ܕܥܕܬܐ ܕܐܝܬܠܢ. ܐܢ ܚܕ ܐܢܫܐ ܟܠܐ ܗܕܟܐ ܗܡܙܡ، ܠܐ ܐܡܪܝ ܗܘܐ، ܠܐ ܐܡܪܝ ܠܐ، ܠܝܬ ܠܗ ܚܕ ܡܢܕܝ. ܚܙܝ، ܠܐ ܝܠܗ ܒܕܒܩܐ ܩܕܪܐ ܩܐ ܪ̈ܫܢܐ، ܠܐ ܝܠܗ ܒܕܒܩܐ، ܡܬܝ ܠܗ ܐܝ تهمة ܥܠܘܗ ܘܒܕܝܢܝ ܠܗ ܠܕܝܐ. ܚܙܝܐ ܝܬܘܢ؟ ܟܐ ܝܠܗ عدالة، ܟܐ ܝܠܗ ܚܩܘܬܐ؟ ܐܝܢܐ ܫܟܝܪܐ ܐܢ ܠܐ ܐܡܪ، ܝܥܢܝ ܡܠܟܐ ܡܨܝ ܗܘܐ ܐܡܪ ܗܘܐ، ܐܢ ضميره ܡܚܪܒ ܗܘܐ ܠܗ، ܐܢ ܒܟܬܗ ܡܚܪܒ ܗܘܐ ܠܗ، ܐܝܟ ܕܡܚܪܒ ܐܚܢܢ ܪܒܐ ܓܗ̈ܐ ܒܟܬܢ. ܕܐܟܝ ܗܕܟܐ ܐܡܪܬ ܕܒܩܘܢ ܠܗ، ܕܪܝܡܘܢ ܠܗ، ܐܘܐ ܩܬܠ ܠܐܝܩܪܐ ܕܡܠܟܐ ܕܪ̈ܗܘܡܝܐ ܘܠܐ بلا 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 بلا. ܩܬܠܘܟ ܠܐܝܩܪܝ. ܘܝ ܘܝ ܘܝ، ܐܚܢܢ ܗܕܟܐ ܝܠܗ ܠܐܟܐ. ܚܕܟܡܐ ܐܢܫ̈ܐ ܗܡܙܡ ܚܕ ܡܢܕܝ ܚܩܘܬܐ. ܠܐ ܒܕܒܩܐ ܩܕܪܐ ܩܐ ܪ̈ܫܢܘܟ، ܠܐ ܕܗܢܘ، ܠܝܬ ܠܘܟ ܗܢܘ ܐܝܩܪܐ، ܠܐ ܕܡܬܘܝܐ. ܚܙܝ. ܚܙܝܡܘܢ ܐܢܝ. ܠܐ. Okay، ܐܝܐ ܚܕ ܡܢܕܝ ܐܚܪܢܐ ܝܠܗ. ܐܘ ܐܢܫܐ ܠܐ ܝܠܗ ܥܒܝܕܐ ܚܕ جريمة. ܠܐ ܚܫ ܠܗ. ܓܣܪ ܝܠܗ، ܒܝܕܥܝܐ ܝܠܗ، ܗܡܙܘܡܐ ܝܠܗ. Okay، ܐܝܐ ܠܐ ܝܠܗ جريمة. ܐܡܝܪܗ ܐܓܪܝܦܐ ܠܦܣܛܘܣ، ܡܠܟܐ ܐܡܝܪܗ ܩܐ حاكم: ܐܗܐ ܐܢܫܐ ܒܬ ܦܐܫ ܗܘܐ ܫܪܝܐ ܐܢ ܠܐ ܗܘܝ ܗܘܐ ܛܠܝܒܐ ܕܦܐܫ ܕܝܢܐ ܒܝܕ ܩܝܣܪ. ܡܢܕܪܫ ܐܝ ܗܡܙܡܬܐ ܕܐܡܝܪܐ ܠܗ ܦܣܛܘܣ ܚܕ ܓܗܐ. ܒܬ ܗܘܐ ܪܘܦܘܐ ܐܢܐ، ܒܬ ܗܘܐ ܥܒܝܕܗ بريء، تبرئة. ܐܝܢܐ ܛܠܝܒܐ ܠܩܝܣܪ ܐܚܪܢܐ ܠܐ ܡܨܚ ܥܒܪܚ ܓܪܓ ܬܡܐ، ܡܢ ܬܡܐ ܗܘܝܐ براءة ܕܝܗ. ܒܕܐܗܐ ܦܪܩܐ ܝܠܗ ܩܦܠܐܘܢ ܕ26، ܒܚܙܝܐ ܝܘܚ ܗܠܒܬ ܡܢ ܟܠ ܕܐܢܝ ܕܐܟܝ ܕܘܙܘܬܐ ܦܘܠܘܣ ܟܡܐ ܓܢܓܘܪܐ ܝܠܗ، ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ، ܒܬ ܓܢܓܪ ܒܘܬ ܕܝܝ. ܗܐ؟ ܘܒܬ ܓܢܓܪ ܒܘܬ ܡܘ؟ ܒܘܬ ܣܗܕܘܬܐ ܕܕܝܒܠ ܩܐ ܝܫܘܥ ܡܫܝܚܐ. ܒܣܒܒ ܕܐܝܐ ܓܘܢܓܪ̈ܐ ܒܬ ܐܬܝ ܠܗ ܘܒܬ ܟܠܝ ܕܪܩܘܒܠ ܘܒܬ ܕܪܝ ܬܗܘܡ̈ܐ ܒܛܝܠ̈ܐ ܥܠܗ. ܐܝܢܐ ܗܘ ܒܟܠ جرأة ܒܟܠܝܐ ܝܠܗ ܐܘܦ ܐܣܝܪܐ ܕܐ ܠܐ ܝܠܗ ܒܐܡܪܐ، ܐܢܐ ܩܕ ܚܣܝܪܝ ܝܬܘܢ، ܐܢܐ ܠܐ ܝܘܢ ܥܒܝܕܐ ܗܝܟ ܡܢܕܝ، ܠܐ ܗܢܐ ܒܫܟܝܐ ܘܛܪܛܘܡܐ، ܠܐ، ܒܟܠܝܐ ܝܠܗ ܘܗܘܐ ܝܠܗ ܣܗܕܘܬܐ ܩܐ ܡܪܢ ܝܫܘܥ ܡܫܝܚܐ، ܩܐ ܡܠܟܐ ܘܩܐ ܓܘܪ̈ܢܐ. ܘܒܟܠ جرأة ܘܒܟܠ ܗܝܡܢܘܬܐ ܘܒܟܠ ܒܐܘܪܘܬܐ، ܐܝܬ ܠܗ ثقة، ثقة ܒܡܪܢ ܝܫܘܥ ܡܫܝܚܐ. ܗܘܡܢܐ ܝܠܗ ܡܢ ܟܠ ܠܒܗ ܕܘܙܘܬܐ. ܘܗܕܟܐ ܒܗܝܡܢܘܬܐ ܐܢܫܐ ܓܪܓ ܗܘܝ ܠܗ. ܗܘܡܢܐ ܝܠܗ ܩܕ ܝܫܘܥ ܡܫܝܚܐ ܝܠܗ ܡܪܐ. ܠܐ ܝܠܗ ܗܘܡܢܐ ܩܕ ܡܪܝ ܦܠܢ ܒܬ ܒܣܡ ܠܗ ܡܢ ܡܪܐ ܕܒܪܟܗ، ܡܢ ܡܪܐ ܕܐܩܠܗ، ܡܢ ܡܪܐ ܕܚܨܗ. ܐܝܐ ܠܐ ܗܝܡܢܘܬܐ. ܐܝܐ ܝܠܗ ܚܕ ܬܓܪܘܬܐ، ܚܕ ܛܠܒܬܐ ܘܚܕ مطلب. ܐܝܢܐ ܗܝܡܢܘܬܐ ܡܫܝܚܝܬܐ ܝܠܗ ܩܕ ܐܢܐ ܗܡܢܢ ܩܕ ܝܫܘܥ ܒܪܘܢܐ ܕܡܪܝܡ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ، ܐܬܐ ܠܗ ܩܡ ܡܠܦ ܠܢ ܐܘܪܚܐ ܕܣܪܣܬܘܬܐ ܕܡܪܝܐ ܐܠܗܐ، ܘܚܪܬܐ ܡܝܬ ܠܗ ܒܘܬ ܕܝܢ، ܘܒܡܘܬܗ ܓܪܕ ܠܗ ܚܛܝܬܢ، ܘܩܝܡ ܠܗ ܝܘܡܐ ܕܬܠܬܐ، ܒܩܝܡܬܗ ܦܬܚ ܠܗ ܩܬܢ ܬܪܥܐ ܕܚܝ̈ܐ ܐܒܕܝܢܝ̈ܐ، ܗܘܐ ܠܗ ܗܘ ܩܝܡܢܐ ܩܕܡܝܐ ܡܢ ܡܝ̈ܬܐ، ܘܣܩ ܠܗ ܠܫܡܝܐ ܘܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܘܝܘܡܐ ܐܚܪܝܐ ܒܬ ܐܬܐ، ܐܝܬܢ ܝܘܡܐ ܕܕܝܢܬܐ ܐܚܪܝܬܐ، ܒܬ ܐܬܐ ܒܬ ܕܐܢ ܠܚܝ̈ܐ ܘܠܡܝ̈ܬܐ. ܐܢܐ ܡܢܕܝܢ̈ܐ ܗܡܢܢ ܒܝܗ. ܘܚܪܬܐ ܗܘ ܡܢܕܝ ܕܐܡܝܪܗ ܡܪܢ ܩܡ ܡܚܙܐ ܠܢ ܒܡܘܕܝ ܐܘܪܚܐ ܓܪܓ ܐܚܢܢ ܐܙܠܚ. ܗܠܒܬ ܗܡܢܚ، ܡܘܕܚ ܒܦܘܡܢ، ܗܡܢܚ ܒܠܒܢ. ܒܐܡܪܐ ܦܘܠܘܣ، ܐܢ ܐܢܬ ܡܘܕܝ ܠܘܟ ܒܣܦܘ̈ܬܘܟ ܘܗܘܡܢ ܠܘܟ ܒܠܒܘܟ ܩܕ ܝܫܘܥ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ، ܘܩܕ ܩܝܡ ܠܗ ܡܢ ܒܝܬ ܡܝ̈ܬܐ، ܒܬ ܗܘܝ ܠܘܟ ܚܝ̈ܐ. ܚܕ ܒܬ ܐܡܪ ܐܢܐ ܗܡܘܢܐ ܝܘܢ. ܐܝܐ ܠܐ، ܐܝܐ ܡܘܕܝܬܐ ܕܣܦܘ̈ܬܐ ܝܠܗ. ܗܡܢܬܐ ܒܠܒܐ ܐܡܢܝ ܝܠܗ؟ ܐܢ ܚܝܬ ܐܢܬ ܒܘܬ ܕܐܝܢ. ܗܡܢܬܐ ܕܠܒܐ ܠܐ ܝܠܗ ܐܚܟܝ تصريح ܝܗܒܢ ܐܢܐ. ܚܕ تصريح صحفي ܝܗܒܢ، ܐܡܪܢ ܗܝ ܐܢܐ ܗܡܘܢܐ ܝܘܢ. ܠܐ، ܐܝܢ ܝܠܗ ܬܪܝ ܣܗܡ̈ܐ، ܐܝܢ ܡܘܕܝܬܐ ܣܒܬܐ ܝܠܗ. ܐܝܢܐ ܐܢ ܗܡܢ ܬܪܝ ܡܢܕܝܢ̈ܐ مهمة. ܐܚܢܢ ܪܒܐ ܓܗ̈ܐ ܚܒܛܚ ܠܗ ܒܪܒܝܢܬܐ ܟܠܗ، ܝܐܡܪ ܗܝ ܡܫܝܚܝܐ، ܗܝ ܡܘܕܝ ܦܘܠܘܣ ܒܐܡܪܐ ܗܝ ܐܚܟܝ ܗܡܢܬ ܒܠܒܘܟ ܩܕ ܝܫܘܥ ܩܡ، ܐܢܐ ܗܡܢܢ ܒܠܒܝ. ܠܐ، ܠܐ، ܐܝܐ ܝܠܗ ܡܘܕܝܬܐ، ܡܘܕܝ ܒܣܦܘ̈ܬܘܟ ܗܝ، ܩܡ ܟܠ ܡܢܕܝ ܘܠܐ ܣܪܒܬ ܡܫܝܚܐ. ܕܬܪܝ، ܗܡܢܬ ܡܢ ܠܒܘܟ، ܝܥܢܝ ܡܥܢܝܘܗ، ܕܗܝ ܗܝܡܢܘܬܐ ܕܠܒܐ ܥܒܕܐ، ܣܒܒ ܗܝܡܢܘܬܐ ܕܠܐ ܥܒܕܐ ܡܝܬܐ ܝܠܗ، ܠܝܬ ܗܝܡܢܘܬܐ. ܕܘܓܠܝ ܝܘܬ ܐܢܐ ܚܣ ܡܢܘܟܘܢ. ܐܢ ܐܡܪܬ ܐܢܐ ܗܡܢܢ ܡܫܝܚܐ، ܐܝܢܐ ܥܒܕܘܟ ܟܠ ܝܢܐ ܕܪܩܘܒܠ ܕܡܫܝܚܐ ܝܢܐ. ܐܝܐ ܠܝܬ ܗܝܡܢܘܬܐ. ܠܝܬ. ܝܥܢܝ ܣܒܒ ܚܝܐ ܝܠܗ. ܐܗܐ، ܣܒܒ ܗܝܡܢܘܬܐ ܝܠܗ ܒܚܝܘܬܐ، ܒمواقف ܕܝܘܟ، مواقف ܕܝܘܟ، تصرفات ܕܝܘܟ، سلوك ܕܝܘܟ، ܟܪܝܬܐ ܕܝܘܟ ܡܢ ܐܚܪ̈ܢܐ، ܫܩܠܝܗܒܐ ܕܝܘܟ ܡܢ ܐܚܪ̈ܢܐ ܓܪܓ ܗܘܝܐ ܣܢܕܐ ܕܝܗ. ܪܒܝ ܝܥܩܘܒ، ܡܫܝܚܐ، ܦܘܠܚܢܘܟܘܢ ܒܝܕܥܬ ܝܬܘܢ ܒܝܝ. ܦܘܠܚܢܘܟܘܢ، ܘܗܢܐ، ܚܘܫ، ܐܡܝܪܗ ܚܘܫ ܒܪܢܝ ܦܘܠܚܢܘܟܘܢ ܩܡ ܐܢܫ̈ܐ ܦܝܫܝ ܚܙܝܐ ܕܝܕܥܝ ܕܝܬܘܢ ܢܒܝ̈ܐ ܘܡܫܒܚܝ ܒܒܘܟܘܢ ܒܫܡܝܐ. ܐܘܟܝ، ܝܐ. ܦܦܘܠܚܢܐ ܕܗܝܡܢܘܬܐ ܚܒܝܫܐ ܝܢܐ ܓܘ ܕܐܗܐ ܗܝܡܢܘܬܐ ܕܠܒܐ. ܡܘܕܝܬܐ ܕܣܦܘ̈ܬܐ، ܐܘܟܝ، ܐܝܢܝ ܝܠܗ ܕܐܡܪܚ ܗܡܢܚ، ܡܘܕܚ، ܐܡܪܚ، ܐܝ ܗܝܡܢܝܢ ܒܚܕ ܐܠܗܐ ܒܒܐ ܡܫܟܘܠ ܝܡܝܢܐ ܘܫܡܠܐ ܘܪܘܚܐ ܘܡܫܝ ܐܡܪܚ ܠܗ ܝܘܡ ܪܙܐ. ܐܝܐ ܝܠܗ ܡܘܕܝܬܐ ܕܣܦܘ̈ܬܐ. ܐܝܢܐ ܗܝܡܢܘܬܐ ܕܠܒܐ ܬܪܘܝ. ܬܪܝ ܥܡܘܕܝ، ܣܛܘܠ. ܚܕ ܡܢ ܠܐ ܟܠܝܐ ܗܝܡܢܘܬܐ. ܐܝܢܐ ܬܪܘܝ ܓܪܓ ܗܘܝ. ܩܕ ܐܗܐ طاق، ܐܗܐ قوس، قوس النصر ܩܕ ܟܠܐ ܕܐܢܝ ܬܪܝ ܥܡܘܕܝ ܕܝܠܗ ܡܫܝܚܝܘܬܐ، ܐܘܪܚܐ ܕܝܫܘܥ.